ນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ຈະເລີນສຸກສະບາຍດີທ່ານຍາຕິທຳທຸກຄົນທຸກທ່ານ. ເອົາລະເນາະ ມື້ນີ້ຈະຂຶ້ນຄຳຖາມແລກ ເປັນຄຳຖາມທີ່ຫຼາຍໆຄົນກະໄດ້ຖາມເຂົ້າມາ ແລ້ວກະມີຄວາມສົງໄສກັນ. ເພິ່ນຖາມວ່າ ສັດມີຢູ່ຈິງບໍ່? ສັດມີຢູ່ຈິງບໍ່? ຍາດໂຍມຟັງແລ້ວເຂົ້າໃຈບໍ່? ເພິ່ນຖາມວ່າ ສັດມີຢູ່ຈິງຫຼືບໍ່? ຫາກສັດບໍ່ມີເດ ແມ່ນຜູ້ໃດເປັນຜູ້ເດີນມັກ? ແມ່ນຜູ້ໃດເປັນຜູ້ຫຼຸດພົ້ນ? ແລະ ນິບພານຢູ່ສ່ວນໃດຂອງຂັນຫ້າ? ຄຳຖາມຍາວເກີນໄປບໍ່? ຄຳຖາມຍາວເກີນໄປເນາະ. ເອົາເທື່ອລະຢ່າງກ່ອນ. ເອົາຄຳຖາມແລກວ່າ ສັດມີຢູ່ຈິງບໍ່? ຫຼາຍໆຄົນກໍອາດຈະເຄີຍຟັງພະສູດ ຫຼື ອາດຈະເຄີຍຟັງຄູບາອາຈານ ທີ່ໄດ້ສະແດງທຳອອກໄປຕາມໂຊຊຽວຕ່າງໆ ເຄີຍໄດ້ຍິນຄຳວ່າ ສັດຕານັງ ບໍ່? ຫຼາຍໆຄົນກໍວ່າ ສັດຕານັງ ສັດນີ້ແຫຼະເປັນຜູ້ທ່ອງທ່ຽວໃນສັງສາລະວັດ. ແມ້ແຕ່ພະພຸດທະເຈົ້າກໍຕັດໄວ້ວ່າ ສັດຄືກັນເນາະ. ກໍເລີຍມີຄວາມສົງໄສວ່າ ສັດນີ້ມີຢູ່ຈິງບໍ່? ສັດຕານັງນີ້ມີຢູ່ຈິງບໍ່? ແມ່ນຜູ້ໃດມາຍຶດຂັນຫ້າ? ສັດນັ້ນບໍມາຍຶດຂັນຫ້າ? ກໍເລີຍມີຄຳຖາມກັນ. ອາຈານກໍເລີຍເວົ້າຢູ່ສະເໝີວ່າ ພະສຳມາສຳພຸດທະເຈົ້າຕັດໄວ້ແບບນີ້ວ່າ ສັດ, ບຸກຄົນ, ຊາຍ, ຍິງ ບໍ່ມີຢູ່ຈິງ, ເປັນພຽງທາດຕາມທຳມະຊາດເທົ່ານັ້ນ. ທາດທີ່ເກີດຂຶ້ນ, ຕັ້ງຢູ່ ແລະ ດັບໄປ. ທາດເທົ່ານັ້ນເກີດຂຶ້ນ, ຕັ້ງຢູ່, ດັບໄປ. ໂຕຕົນບຸກຄົນເຮົາເຂົາບໍ່ມີ. ໂຕຕົນບຸກຄົນເຮົາເຂົານີ້ຖືກສົມມຸດເພື່ອເອີ້ນກັນໃຫ້ຮູ້ເລື່ອງກັນເທົ່ານັ້ນເນາະ. ຄືອາດຕະມານີ້ນະ ສົມມຸດວ່າອາຈານແຊມ, ແຕ່ຄວາມຈິງອາຈານແຊມບໍ່ໄດ້ມີຢູ່ຈິງ. ຂັນຫ້າມີຢູ່ຈິງ. ຮູບຂັນຄືຮ່າງກາຍນີ້, ເວທະນາຄືຄວາມສຸກຄວາມທຸກທີ່ເກີດຂຶ້ນ, ສັນຍາຄວາມຈື່ຈຳທີ່ເກີດຂຶ້ນ, ສັງຂານທຳມະຊາດທີ່ມາປຸງແຕ່ງໃຫ້ດີໃຫ້ຮ້າຍ, ວິນຍານທຳມະຊາດທີ່ມາຮັບຮູ້ຮູບເອີ້ນວ່າເຫັນ, ຮັບຮູ້ສຽງເອີ້ນວ່າຟັງ, ຮັບຮູ້ກິ່ນເອີ້ນວ່າດົມ ເປັນຕົ້ນ. ສະນັ້ນ ອາການຂອງຮູບ, ເວທະນາ, ສັນຍາ, ສັງຂານ, ວິນຍານ ເກີດຂຶ້ນ, ຕັ້ງຢູ່, ດັບໄປ, ເກີດຂຶ້ນ, ຕັ້ງຢູ່, ດັບໄປແບບນີ້ ເລີຍສົມມຸດອາການຂອງຂັນຫ້ານີ້ວ່າອາຈານແຊມ. ຄຳວ່າອາຈານແຊມເປັນຄຳສົມມຸດ, ເປັນບັນຍັດ, ເປັນໂວຫານ ເອີ້ນຂັນຫ້ານີ້. ຂັນຫ້າມີຢູ່ຈິງ, ອາຈານແຊມບໍ່ມີຢູ່ຈິງເນາະ. ຂັນຫ້າມີຢູ່ຈິງ, ຄົນ, ສັດ ບໍ່ມີຢູ່ຈິງ, ຊາຍ, ຍິງ ບໍ່ມີຢູ່ຈິງ. ເອີ້ນຂັນຫ້ານັ້ນວ່າຊາຍ, ເອີ້ນຂັນຫ້ານັ້ນວ່າຍິງ ແບບນີ້ເນາະ. ມີຜູ້ເຄີຍໄປຟັງພະສູດ ແລ້ວກໍມາໂອ້ລົມກັນສູ່ກັນຟັງ. ມີພະສູດສູດໜຶ່ງທີ່ລາທະໄດ້ເຂົ້າໄປຖາມພະສຳມາສຳພຸດທະເຈົ້າ, ຂ້າແຕ່ພະອົງຜູ້ຈະເລີນ, ທີ່ເອີ້ນວ່າສັດ, ເອີ້ນວ່າສັດຫັ້ນນະຂ້ານ້ອຍ, ເພາະເຫດມີປະມານທໍ່ໃດໜໍ? ພະສຳມາສຳພຸດທະເຈົ້າກໍເລີຍຕັດກັບລາທະວ່າ, ລາທະ, ລາຄະອັນໃດ, ຕັນຫາອັນໃດ, ນັນທິອັນໃດ, ສັດຕະອັນໃດ, ວິສັດຕະອັນໃດ ທີ່ຍຶດໃນຮູບ, ໃນເວທະນາ, ໃນສັນຍາ, ໃນສັງຂານ, ໃນວິນຍານ, ເພາະເຫດພຽງທໍ່ນີ້ແຫຼະ ເລີຍມີໂວຫານເອີ້ນວ່າສັດ, ເອີ້ນວ່າສັດ. ຈື່ເນາະ, ລາຄະ, ນັນທິ, ຕັນຫາ, ສັດຕະ, ວິສັດຕະ. ລາຄະຄືຄວາມກຳໜັດ, ນັນທິຄວາມເພີດເພີນ, ຕັນຫາຄວາມຢາກຄວາມຕ້ອງການ, ສັດຕະຄວາມຂ້ອງກ່ຽວ, ວິສັດຕະຄວາມຂ້ອງກ່ຽວ, ແປວ່າຂ້ອງກ່ຽວວິເສດກໍໄດ້ເນາະ. ອັນນັ້ນເປັນຊື່ຂອງຫຍັງ? ເປັນຊື່ຂອງຕັນຫາ. ຕັນຫາຍັງຍຶດໃນຮູບ, ຍຶດໃນເວທະນາ, ຍຶດໃນສັນຍາ, ຍຶດໃນສັງຂານ, ຍຶດໃນວິນຍານ, ມີຢູ່. ນີ້ແຫຼະຂັນຫ້າ ນີ້ແຫຼະຂັນຫ້າທີ່ມີຕັນຫາຢູ່ນີ້ແຫຼະ ເອີ້ນວ່າສັດ ເອີ້ນວ່າສັດ. ເຂົ້າໃຈຄຳວ່າເອີ້ນບໍ່? ເອີ້ນກໍຄືໂວຫານ ຄຳເວົ້າສົມມຸດ. ສັດບໍ່ມີຢູ່ຈິງ. ໂຕຍຶດຄືຫຍັງ? ໂຕຍຶດກໍຄືໂຕຕັນຫາ ໂຕທິດຖິ ເໝືອນກັບທີ່ພະສຳມາສຳພຸດທະເຈົ້າຕັດໄວ້ ພິກຂຸທັງຫຼາຍ ອຸປາທານມີຢູ່ສີ່ຢ່າງນີ້. ສີ່ຢ່າງມີຫຍັງແດ່? ກາມູປາທານ, ທິດຖູປາທານ, ສີລະພັດຕູປາທານ, ອັດຕະວາທູປາທານ. ນີ້ແຫຼະອຸປາທານ. ອຸປາທານແປວ່າທຳມະຊາດທີ່ໄປຍຶດ. ຍຶດຫຍັງລະ? ຍຶດຮູບ, ຍຶດເວທະນາ, ຍຶດສັນຍາ, ຍຶດສັງຂານ, ຍຶດວິນຍານ. ເວລາອຸປາທານຈະໄປຍຶດ ກໍຍຶດຮູບ, ຍຶດເວທະນາ, ຍຶດສັນຍາ, ຍຶດສັງຂານ ແລະ ຍຶດວິນຍານນີ້. ສິ່ງໃດກໍຕາມທີ່ບຸກຄົນເຂົ້າໄປຍຶດແລ້ວ ຈະບໍ່ກໍ່ໃຫ້ເກີດທຸກ ບໍ່ມີດອກນະ. ອັນນີ້ພະສາສະດາຕັດໄວ້ແບບນີ້. ສະນັ້ນໂຕຍຶດແທ້ໆກໍຄືທິດຖິ. ກາມູປາທານກໍຄືຕັນຫາກ່ອນເນາະ. ກາມູປາທານເອີ້ນວ່າຕັນຫາ ຄວາມຢາກ ຄວາມຕ້ອງການ. ທິດຖູປາທານ ມິດສາທິດຖິ ຄວາມເຫັນຜິດ. ສີລະພັດຕູປາທານ ຄວາມເຫັນຜິດໃນຂໍ້ວັດທີ່ບໍ່ຖືກຕ້ອງ ບໍ່ເປັນໄປເພື່ອພະນິບພານ, ຍຶດວ່າມັນເປັນໄປເພື່ອພະນິບພານ ເອີ້ນວ່າສີລະພັດຕູປາທານ ຫຼືວ່າສີລະພັດຕະປະລະມາດນັ້ນ. ອັດຕະວາທູປາທານ ຄວາມເຫັນຜິດວ່ານີ້ເທົ່ານັ້ນຈິງ, ອື່ນຈາກນີ້ບໍ່ຈິງເນາະ. ຄວາມເຫັນຂອງເຮົາຈິງ ຂອງຄົນອື່ນບໍ່ຈິງ ນີ້ເອີ້ນວ່າອັດຕະວາທູປາທານ. ໂຕທີແລກເປັນຊື່ຂອງຕັນຫາ ກາມູປາທານນີ້ນະ. ທິດຖູປາທານ ສີລະພັດຕູປາທານ ອັດຕະວາທູປາທານ ເປັນຊື່ຂອງຄວາມເຫັນຜິດ ຄືມິດສາທິດຖິ. ສະຫຼຸບແລ້ວ ອຸປາທານສີ່ກໍໄດ້ແກ່ຕັນຫາ ແລະ ທິດຖິ. ແລະ ຖາມວ່າຕັນຫາ ແລະ ທິດຖິນີ້ນະ ມັນເປັນຂັນໃດໃນບັນດາຂັນຫ້າ? ມັນບໍ່ແມ່ນຮູບ, ມັນບໍ່ແມ່ນເວທະນາ, ມັນບໍ່ແມ່ນສັນຍາ, ມັນບໍ່ແມ່ນວິນຍານ, ມັນເປັນໂຕສັງຂານ. ທິດຖິເວລາໄປປຸງແຕ່ງ ກໍປຸງແຕ່ງໃຫ້ຍຶດ ແມ່ນບໍ່? ຕັນຫາເວລາໄປປຸງແຕ່ງ ກໍປຸງແຕ່ງໃຫ້ພໍໃຈ ໃຫ້ຍິນດີ ໃຫ້ຍຶດຄືກັນ. ສະນັ້ນໂຕຍຶດຈຶ່ງຄືຕັນຫາ ແລະ ທິດຖິທີ່ມັນເກີດຂຶ້ນໃນໃຈຂອງຕົນ. ຕັນຫາ ແລະ ທິດຖິນີ້ກໍເປັນໜຶ່ງໃນຂັນຫ້ານີ້ ຄືສັງຂາລະຂັນ. ເພາະສະນັ້ນ ຜູ້ອື່ນທີ່ຈະມາຍຶດຂັນຫ້າ ນອກຈາກຂັນຫ້າບໍ່ມີ. ໜຶ່ງໃນຂັນຫ້າຄືສັງຂາລະຂັນນັ້ນແຫຼະ ເປັນໂຕຍຶດຂັນຫ້າ. ສະແດງວ່າໃນຂັນຫ້າມີໂຕຍຶດໃນໂຕຢູ່ແລ້ວ, ບໍ່ແມ່ນຢ່າງອື່ນເລີຍທີ່ມາຍຶດເນາະ. ນີ້ເລີຍຖືກເອີ້ນວ່າສັດ. ບຸກຄົນໃດມີຕັນຫາ ບຸກຄົນນັ້ນຈຶ່ງຖືກເອີ້ນວ່າສັດ, ຖືກເອີ້ນວ່າສັດ. ພະພຸດທະເຈົ້າເລີຍບອກວ່າ ລາຄະ ນັນທິ ຕັນຫາ ສັດຕະ ວິສັດຕະ ມີໃນຮູບ ໃນເວທະນາ ໃນສັນຍາ ໃນສັງຂານ ໃນວິນຍານໃດ. ຄວາມເພີນ ຄວາມຍິນດີ ຄວາມພໍໃຈ ຄວາມຢາກ ຄວາມກ່ຽວຂ້ອງ ຄວາມຍຶດໝັ້ນໃນຮູບ ເວທະນາ ສັນຍາ ສັງຂານ ວິນຍານ ຍັງມີຢູ່. ນີ້ແຫຼະຖືກເອີ້ນວ່າສັດ. ຕ້ອງເຂົ້າໃຈຄຳວ່າຖືກເອີ້ນກ່ອນ. ສະນັ້ນສັດບໍ່ມີ. ສັດຕານັງ ອີ່ຫຍັງຕ່າງໆທີ່ເອົາມາເວົ້າກັນນັ້ນຄືບໍ່ມີເນາະ, ເປັນພຽງຄຳຮຽກເອີ້ນຂັນຫ້າທີ່ຍັງມີຕັນຫາ. ຢ່າງເຊັ່ນຄຳຮຽກເອີ້ນອາຈານແຊມ, ຄຳວ່າອາຈານແຊມບໍ່ມີ, ແຕ່ຂັນຫ້ານັ້ນນະມີ. ຂັນຫ້ານີ້ຖືກເອີ້ນວ່າອາຈານແຊມ. ຄຳເອີ້ນຫັ້ນນະບໍ່ຈິງ, ເປັນພຽງສົມມຸດເອີ້ນ, ແຕ່ຂັນຫ້ານີ້ມີຢູ່ຈິງ. ເພາະສະນັ້ນ ສັດຈຶ່ງບໍ່ມີຢູ່ຈິງເນາະ, ເປັນພຽງໂວຫານເອີ້ນກັນ. ອາຈານເລີຍມັກຍົກພະສູດພະສູດໜຶ່ງຂຶ້ນມາເວົ້າ. ໂທນະພາມໄປຖາມພະພຸດທະເຈົ້າ, ທ່ານເປັນໃຜນໍ? ທ່ານເປັນມະນຸດບໍ່? ກະບໍ່ແມ່ນ. ທ່ານເປັນຍັກບໍ່? ເປັນຄົນ? ທ່ານບໍ່ເປັນເທວະດາບໍ່? ກະບໍ່ແມ່ນ. ເອົ້າ ເຮົາຖາມວ່າທ່ານເປັນມະນຸດ ເປັນຍັກ ເປັນຄົນ ທ່ານເປັນເທວະດາ ກະບໍ່ແມ່ນ, ແລ້ວທ່ານເປັນໃຜລະ? ພະພຸດທະເຈົ້າກໍເລີຍບອກວ່າ ລາຄະ ອາສະວະທັງຫຼາຍ ມີກາມາສະວະເປັນຕົ້ນນີ້ ຍັງມີຢູ່ ເປັນເຫດໃຫ້ເອີ້ນວ່າມະນຸດ, ເອີ້ນວ່າເທວະດາ, ເອີ້ນວ່າຍັກ, ເອີ້ນວ່າຄົນທັນເປັນຕົ້ນ. ບໍ່ມີໃນໃຈຂອງເຮົາແລ້ວ. ເຮົາຈຶ່ງບໍ່ຊື່ວ່າມະນຸດ, ບໍ່ຊື່ວ່າເທວະດາ, ບໍ່ຊື່ວ່າຍັກ, ບໍ່ຊື່ວ່າຄົນທັນອີ່ຫຍັງ, ແຕ່ເຮົານີ້ນະເປັນພຸດທະເດີ້. ເຮົາເປັນພຸດທະເດີ້. ທັງໆທີ່ພະພຸດທະເຈົ້າກໍເປັນມະນຸດແມ່ນບໍ່? ທັງໆທີ່ພະພຸດທະເຈົ້າກໍເປັນມະນຸດນີ້ແຫຼະ. ຄັນຊັ້ນ ໂວຫານໃນການສະແດງເອີ້ນວ່າສົມມຸດ, ສົມມຸດຊື່ໆ. ຄົນສັດຈຶ່ງບໍ່ໄດ້ມີຢູ່ຈິງ, ມີແຕ່ອາການຂອງຂັນຫ້ານີ້ເນາະ, ມີແຕ່ອາການຂອງຂັນຫ້າ. ທີນີ້ເພິ່ນກໍເລີຍຖາມຕໍ່ໄປວ່າ ເມື່ອສັດບໍ່ມີ ແມ່ນຜູ້ໃດເປັນຄົນເດີນມັກ, ເປັນຄົນຈະເລີນມັກ? ແມ່ນຜູ້ໃດເປັນຄົນຫຼຸດພົ້ນ? ແລະ ນິບພານນັ້ນນະ ເປັນສ່ວນໃດຂອງຂັນຫ້າ? ເພິ່ນຖາມຕໍ່, ຈະເວົ້າໄປເທື່ອລະຄຳຖາມ. ຜູ້ໃດເປັນຜູ້ເດີນມັກ? ຜູ້ເດີນມັກບໍ່ມີ, ບຸກຄົນຜູ້ເດີນມັກບໍ່ມີ, ແຕ່ມັກກຳລັງເປັນໄປມີ. ມັກເປັນຊື່ຂອງຫຍັງ? ມັກເປັນຊື່ຂອງນາມະທຳແປດປະການ ຫຼັກໆ ຄື ສຳມາທິດຖິ, ສຳມາສັງກັບປະ, ສຳມາວາຈາ, ສຳມາກຳມັນຕະ, ສຳມາອາຊີວະ, ສຳມາວາຍາມະ, ສຳມາສະຕິ ແລະ ສຳມາສະມາທິ. ທັງແປດປະການນີ້ເປັນສັງຂານລະຂັນເນາະ. ສັງຂານລະຂັນນະ, ຄວາມດຳເນີນໄປຂອງສັງຂານລະຂັນກໍຄື ຄວາມເກີດຂຶ້ນ, ຄວາມຕັ້ງຢູ່, ຄວາມດັບໄປ. ສັງຂານລະຂັນນັ້ນກໍເກີດຂຶ້ນ, ຕັ້ງຢູ່, ດັບໄປ, ແຕ່ມັນເກີດພ້ອມຫຍັງ? ເກີດພ້ອມເວທະນາ, ເກີດພ້ອມສັນຍາ, ເກີດພ້ອມວິນຍານ. ສະນັ້ນ ເວທະນາ, ສັນຍາ, ສັງຂານ ແລະ ວິນຍານນີ້ຈຶ່ງມີຄວາມເກີດຂຶ້ນ, ຕັ້ງຢູ່ ແລະ ດັບໄປ. ເກີດຂຶ້ນ, ຕັ້ງຢູ່ ແລະ ດັບໄປຂອງມັນ. ມັນຕັ້ງອາໄສຢູ່ໃສລະ? ໃນພົບພູມທີ່ມີຮູບ, ມັນກໍຕັ້ງອາໄສຢູ່ຫະທະຍະວັດຖຸ ຄືໃຈ, ຫົວໃຈ. ຫົວໃຈເປັນຮູບປະທຳ. ເວທະນາ, ສັນຍາ, ສັງຂານ ແລະ ວິນຍານນີ້ມາອາໄສຮູບປະທຳ, ກໍເລີຍລວມເປັນຂັນຫ້າ. ຂັນຫ້ານີ້ເກີດຂຶ້ນ, ຂັນຫ້ານີ້ຕັ້ງຢູ່, ຂັນຫ້ານີ້ດັບໄປ. ບໍ່ມີຜູ້ເດີນມັກ, ແຕ່ມັກກຳລັງເປັນໄປ. ເຮົາເອີ້ນມັນຊື່ໆວ່າມັນເປັນມັກ, ແຕ່ຄວາມຈິງມັນກໍເປັນພຽງສັງຂາລະທຳຢ່າງໜຶ່ງ ທີ່ມັນເກີດຂຶ້ນຕັ້ງຢູ່ດັບໄປຂອງມັນ, ເກີດຂຶ້ນຕັ້ງຢູ່ດັບໄປຂອງມັນ, ແຕ່ມັນເກີດຂຶ້ນແລ້ວຮູ້ແຈ້ງນິບພານ ແລ້ວມັນເຮັດໃຫ້ສັງສາລະວັດຂອງບຸກຄົນນີ້ສັ້ນລົງ ທໍ່ນີ້ເທົ່ານັ້ນເອງ. ຜູ້ເດີນມັກບໍ່ມີນະ. ຢ່າງເຊັ່ນ ໂຍມແມ່ສະຫຼາດເພິ່ນກຳລັງປະຕິບັດທຳຢູ່ເນາະ, ກຳລັງເດີນຈົງກົມຍ່າງໄປມາ ຍ່າງໄປມາຢູ່. ຖາມວ່າແມ່ນຜູ້ໃດຍ່າງ? ຄັນເຮົາບອກວ່າ ຂ້ອຍຍ່າງ, ອັດຕາແຫຼະ ແມ່ນບໍ່? ມິດສາທິດຖິ ແລະ ເຫັນຜິດ. ບຸກຄົນຍ່າງ ເຫັນຜິດ ແມ່ນບໍ່? ທ້າວນີ້ນາງນັ້ນຍ່າງ ເຫັນຜິດ. ເພາະນີ້ຄືຄວາມເຫັນຜິດ. ຄວາມຈິງທ້າວນີ້ນາງນັ້ນບໍ່ມີ, ເປັນພຽງອາການຂອງຂັນຫ້າທີ່ມັນປ່ຽນແປງ. ຖາມວ່າອາການຍ່າງເປັນອາການຂອງຫຍັງ? ອາການຂອງຮູບ. ຂາເຮົານີ້ນະທີ່ກຳລັງກ້າວໄປ ເປັນອາການຂອງຮູບຂັນ. ເປັນຫຍັງຂາຈຶ່ງກ້າວໄປ? ຍ້ອນມີໃຈຢາກຈະກ້າວໄປ. ໄອ້ຄຳວ່າໃຈຄືວິນຍານ ແມ່ນບໍ່? ແຕ່ມັນຕ້ອງເກີດຂຶ້ນພ້ອມກັບສັນຍາ, ເວທະນາ ແລະ ເຈຕະນາທີ່ເປັນໂຕຫົວໂປສັງຂານນີ້ທີ່ຢາກຈະກ້າວໄປ. ຂັນສີ່ຄືເວທະນາ, ສັນຍາ, ສັງຂານ, ວິນຍານນີ້ ມີຄວາມປະສົງຈະກ້າວໄປ. ຮູບຂັນກໍເລີຍເຄື່ອນໄຫວ. ບໍ່ມີຜູ້ໃດເລີຍ, ບໍ່ມີແມ່ອອກນີ້ພໍ່ອອກນັ້ນ, ບໍ່ມີແມ່ສະຫຼາດ, ບໍ່ມີອາຈານແຊມ, ບໍ່ມີຜູ້ໃດຍ່າງ. ເປັນພຽງອາການຂອງຂັນຫ້າທີ່ມັນມີການເຄື່ອນໄຫວເນາະ. ຄັນເຫັນແບບນີ້ໄດ້ ຈຶ່ງເອີ້ນວ່າສຳມາທິດຖິເກີດຂຶ້ນ, ຈຶ່ງເອີ້ນວ່າຜູ້ປະຕິບັດທຳທີ່ຖືກຕ້ອງ. ຄັນຍັງເຫັນວ່າເຮົານັ່ງສະມາທິ, ເຮົາຍ່າງຈົງກົມ, ເຮົານັ່ງ ເຮົາຢືນ ເຮົານອນ, ໄອ້ຄຳວ່າເຮົາ ເຮົາ ເຮົານີ້ ຄວາມຮູ້ສຶກທີ່ມັນບອກວ່າເຮົານີ້ນະ ຄືອັດຕານຸທິດຖິ ຫຼື ສັກກາຍະທິດຖິ, ເຫັນວ່າເປັນໂຕເປັນຕົນ. ເພາະສະນັ້ນຜູ້ເດີນມັກຈຶ່ງບໍ່ມີ, ແຕ່ທຳມະຊາດທີ່ຖືກເອີ້ນວ່າມັກນີ້ມີຢູ່. ເວົ້າລວມໆເລີຍກໍຄື ເວທະນາ, ສັນຍາ, ສັງຂານ ແລະ ວິນຍານ. ແຕ່ໂຕມັກແທ້ໆເປັນໂຕສັງຂານລະຂັນ. ມັນປຸງແຕ່ງ. ສຳມາທິດຖິຄືປຸງແຕ່ງໃຫ້ເຫັນແຈ້ງ, ສຳມາສັງກັບປະປຸງແຕ່ງໃຫ້ນາມະທຳເຂົ້າໄປຮູ້ອາລົມ, ສຳມາວາຈາ ສຳມາກຳມັນຕະ ສຳມາອາຊີວະ ປຸງແຕ່ງໃຫ້ຈິດບໍ່ກ່າວຊົ່ວ ບໍ່ເຮັດຊົ່ວ ບໍ່ລ້ຽງຊີບຊົ່ວ. ສຳມາວາຍາມະ ປຸງແຕ່ງໃຫ້ນາມະທຳເນີ້ຍມີຄວາມບາກບັ່ນໃນຈິດຂອງຕົນ. ສຳມາສະຕິ ສະຕິນີ້ນະ ເປັນໂຕປຸງແຕ່ງໃຫ້ສັງຂາລະທຳນີ້ລະລຶກຢູ່ໃນອາລົມນັ້ນໆ. ສຳມາສະມາທິກໍປຸງແຕ່ງໃຫ້ສັງຂາລະທຳນີ້ຕັ້ງໝັ້ນຢູ່ໃນອາລົມນັ້ນ. ມັນເປັນທຳມະຊາດທີ່ປຸງແຕ່ງ ເລີຍເອີ້ນວ່າສັງຂາລະຂັນເນາະ. ມັກຄືສັງຂາລະຂັນ, ມັກບໍ່ແມ່ນບຸກຄົນ, ມັກບໍ່ແມ່ນໂຕຕົນ, ມັກບໍ່ແມ່ນເຮົາເຂົາ. ມັກນັ້ນ ອະລິຍະມັກນັ້ນນະ ເປັນອາການຂອງສັງຂາລະທຳ, ສັງຂາລະຂັນທີ່ເກີດຂຶ້ນຕັ້ງຢູ່ດັບໄປ, ເກີດຂຶ້ນຕັ້ງຢູ່ດັບໄປ. ຜູ້ເດີນມັກຈຶ່ງບໍ່ມີ, ແຕ່ມັກກຳລັງເປັນໄປມີຢູ່ເນາະ. ແລະຜູ້ໃດລະເປັນຜູ້ຫຼຸດພົ້ນນະ? ເມື່ອບໍ່ມີຜູ້ເດີນມັກ ແລະຜູ້ໃດເປັນຜູ້ຫຼຸດພົ້ນ? ບໍ່ມີຜູ້ຫຼຸດພົ້ນ, ແຕ່ທຳມະຊາດທີ່ຮູ້ແຈ້ງນິບພານແລ້ວຫຼຸດພົ້ນນັ້ນມີຢູ່. ຜູ້ຫຼຸດພົ້ນບໍ່ມີເນາະ. ເຮົາອາດຈະສົມມຸດວ່າ ຂ້ອຍຫຼຸດພົ້ນແລ້ວ, ຢ່າງເຊັ່ນ ພະພຸດທະເຈົ້າບອກ ເຮົາຕະຖາຄົດຫຼຸດພົ້ນແລ້ວ, ສາວົກຂອງເຮົາຕະຖາຄົດຫຼຸດພົ້ນແລ້ວ, ບຸກຄົນນີ້ຫຼຸດພົ້ນແລ້ວ, ບຸກຄົນນັ້ນຫຼຸດພົ້ນແລ້ວ, ເປັນພຽງການສົມມຸດເອີ້ນ. ຄັນບໍ່ສົມມຸດເອີ້ນລະ ເຮົາບໍ່ສາມາດເຂົ້າໃຈກັນໄດ້. ຢ່າງເຊັ່ນວ່າ ຕຸກນ້ຳຕຸກນີ້ເນາະ, ເຮົາເອີ້ນມັນວ່າຕຸກນ້ຳ, ແຕ່ຄວາມຈິງຂອງມັນຄືຫຍັງ? ຄວາມຈິງຂອງຕຸກນ້ຳນີ້ກໍຄືທາດສີ່, ທາດດິນ, ທາດນ້ຳ, ທາດລົມ, ທາດໄຟມາປະກອບກັນເຂົ້າ. ເຮົາລະເອີ້ນທາດດິນ, ທາດນ້ຳ, ທາດລົມ, ທາດໄຟທີ່ມັນມາປະກອບກັນເຂົ້າແລ້ວນີ້ ສົມມຸດມັນວ່ານ້ຳດື່ມກາຫົວເສືອ. ສົມມຸດເດ້ນີ້, ສົມມຸດ. ແຕ່ຄວາມຈິງເດ້, ຄວາມຈິງຄືທາດດິນ, ທາດນ້ຳ, ທາດລົມ, ທາດໄຟພຸ້ນ ຄວາມຈິງນະ. ຕຸກນ້ຳນີ້ບໍ່ໄດ້ມີຢູ່ຈິງ, ແຕ່ທາດສີ່ນັ້ນມີຢູ່ຈິງ. ເຂົ້າໃຈເນາະ? ທາດສີ່ນີ້ຖືກເອີ້ນວ່າຂັນຫ້າ, ຄຳຮຽກເອີ້ນ ເອີ້ນວ່າສົມມຸດບັນຍັດໂວຫານເທົ່ານັ້ນ. ຄັນບໍ່ເອີ້ນວ່າຕຸກນ້ຳ, ສົມມຸດວ່າບອກກັນໄປເອົາ, ໄປເອົາອັນນັ້ນມາໃຫ້ເດີ້, ໄປຫຍັງ? ໄປເອົາທາດສີ່. ເຂົ້າໃຈບໍ່? ບໍ່ເຂົ້າໃຈ. ໄປເອົາກະຕຸກນ້ຳ, ໂອ້ ເຂົ້າໃຈ. ເພາະເປັນບັນຍັດໂວຫານຂອງຊາວໂລກທີ່ໃຊ້ກັນເນາະ. ສະນັ້ນຜູ້ຫຼຸດພົ້ນບໍ່ມີ, ແຕ່ວ່າທຳມະຊາດທີ່ມັກນີ້ນະ, ທີ່ເອີ້ນວ່າມັກນີ້ ມັນດຳເນີນໄປແລ້ວ ມັນຮູ້ແຈ້ງນິບພານ. ຂັນຫ້າທີ່ຮູ້ແຈ້ງນິບພານແລ້ວນີ້ນະ ກໍເລີຍຫຼຸດພົ້ນຈາກສິ່ງທີ່ມາຍຶດໝັ້ນ ຄືຕັນຫາທິດຖິນະ, ຫຼຸດພົ້ນຈາກກິເລດທັງຫຼາຍມາຍຶດເນາະ, ເລີຍເອີ້ນວ່າຜູ້ນີ້ຫຼຸດພົ້ນ ຜູ້ນັ້ນຫຼຸດພົ້ນ, ສົມມຸດນະ. ເພິ່ນເລີຍຖາມຕໍ່ໄປວ່າ ນິບພານຢູ່ໃນສ່ວນໃດຂອງຂັນຫ້າ? ນິບພານບໍ່ແມ່ນສ່ວນໃດຂອງຂັນຫ້າເລີຍ. ນິບພານບໍ່ແມ່ນຂັນຫ້າ, ຂັນຫ້າບໍ່ແມ່ນນິບພານ. ຂັນຫ້າມີຫຍັງແດ່? ມີຮູບຂັນ, ເວທະນາຂັນ, ສັນຍາຂັນ, ສັງຂານຂັນ ແລະ ວິນຍານະຂັນ. ນິບພານບໍ່ແມ່ນຂັນ. ນິບພານເປັນນາມະທຳ. ນິບພານບໍ່ແມ່ນຂັນ. ເອີ້ນວ່າຂັນທະວິມຸດ, ພົ້ນຈາກຄວາມເປັນຂັນເນາະ. ແຕ່ບາງສູດພະພຸດທະເຈົ້າອາດຈະເວົ້າໄວ້ແບບນີ້, ຢ່າງເຊັ່ນໃນພະສູດສູດໜຶ່ງ, ພະອົງບອກວ່າ ເຮົາບໍ່ກ່າວວ່າການໄປເຖິງທີ່ສຸດໂລກຈະເດີນໄປ, ຈະໄປເຖິງທີ່ສຸດໂລກດ້ວຍການເດີນທາງໄປ. ທີ່ສຸດໂລກນີ້ມັນບໍ່ສາມາດໄປດ້ວຍການເດີນທາງ, ແຕ່ວ່າຕາບໃດກໍຕາມທີ່ຍັງບໍ່ເຖິງທີ່ສຸດໂລກ, ກະຍັງບໍ່ສາມາດພົ້ນຈາກທຸກໄດ້. ເຮົາກ່າວການພົ້ນໄປຈາກທຸກ ຄືນິບພານນີ້ນະ, ກ່າວວ່າປະຊຸມລົງໃນຮ່າງກາຍອັນຍາວວາກວ້າງສອກນີ້. ພະອົງກໍບອກວ່ານີ້ນະ, ໃຫ້ຄວາມຫຼຸດພົ້ນຕ່າງໆທີ່ເຮົາເອີ້ນກັນນີ້ນະ, ນິບພານນີ້ນະ, ມັນອາໄສ, ເຂົ້າໃຈຄຳວ່າອາໄສບໍ່? ອາໄສການພິຈາລະນາຮ່າງກາຍອັນຍາວວາກວ້າງສອກ. ຄຳວ່າຮ່າງກາຍບໍ່ແມ່ນແຕ່ຮູບກາຍເດ້, ນາມະກາຍພ້ອມ, ໝາຍເຖິງອາໄສຂັນຫ້ານີ້ແຫຼະ ຈຶ່ງຈະມີຄວາມຫຼຸດພົ້ນໄດ້. ອາໄສນາມ ອາໄສຮູບນີ້ ຮ່າງກາຍຈິດໃຈນີ້ ພິຈາລະນາວ່າຮ່າງກາຍ ແລະ ຈິດໃຈນີ້ບໍ່ທ່ຽງ ເປັນທຸກ ເປັນອະນັດຕາ ຈົນປັນຍາມັນມີກຳລັງແລ້ວ ເຫັນແຈ້ງພະນິບພານ. ສະນັ້ນ ຮ່າງກາຍ ແລະ ຈິດໃຈຄືຂັນຫ້ານີ້ບໍ່ມີດອກນິບພານຢູ່ໃນນີ້, ແຕ່ນິບພານຕ້ອງອາໄສການພິຈາລະນາຂັນຫ້ານີ້ ຈຶ່ງຈະຮູ້ແຈ້ງມັນໄດ້. ເພາະສະນັ້ນ ພະສຳມາສຳພຸດທະເຈົ້າເພິ່ນເລີຍຕັດໄວ້ວ່າ ນິບພານບໍ່ແມ່ນຂັນຫ້າ, ຂັນຫ້າບໍ່ແມ່ນນິບພານ, ແຕ່ວ່າບຸກຄົນຕ້ອງອາໄສຂັນຫ້ານີ້ພິຈາລະນາແລ້ວຈຶ່ງຮູ້ແຈ້ງນິບພານໄດ້. ຄັນນິບພານເປັນຂັນຫ້າ, ນິບພານກໍຕ້ອງເກີດຂຶ້ນ, ຕັ້ງຢູ່ ແລະ ແຕກດັບ, ເພາະຂັນຫ້າມັນເກີດຂຶ້ນ, ຕັ້ງຢູ່ ແລະ ແຕກດັບ, ແມ່ນບໍ່? ແຕ່ພະອົງບອກວ່າ ພິກຂຸທັງຫຼາຍ, ອະສັງຄະຕະທາດເປັນແນວໃດ? ອະສັງຄະຕະທາດຄືນິບພານ, ຄືບໍ່ມີຄວາມເກີດຂຶ້ນ, ບໍ່ມີຄວາມແຕກດັບໄປ ແລະ ບໍ່ມີຄວາມຕັ້ງຢູ່ໃນລະຫວ່າງນັ້ນ. ນີ້ເອີ້ນວ່າອະສັງຄະຕະທາດຄືນິບພານ. ນິບພານບໍ່ມີການເກີດ, ບໍ່ມີການຕັ້ງຢູ່, ບໍ່ມີການແຕກດັບ. ຫາກເຮົາເຂົ້າໃຈວ່ານິບພານເປັນຂັນຫ້າ, ນິບພານເປັນຂັນຫ້າ, ນິບພານເປັນຮູບ, ເປັນເວທະນາ, ສັນຍາ, ສັງຂານ, ວິນຍານ, ຫາກເຮົາເຂົ້າໃຈແບບນີ້, ນິບພານກໍຕ້ອງມີການເກີດ, ການຕັ້ງຢູ່ ແລະ ການແຕກດັບໄປ. ເພາະສະນັ້ນ ຂໍໃຫ້ພວກເຮົາເຂົ້າໃຈວ່າ ນິບພານບໍ່ມີການເກີດຂຶ້ນ, ບໍ່ມີການຕັ້ງຢູ່ ແລະ ບໍ່ມີການແຕກດັບໄປໂດຍປະການທັງປວງ. ນິບພານຈຶ່ງບໍ່ແມ່ນຂັນຫ້າເນາະ, ແຕ່ຕ້ອງອາໄສຂັນຫ້າເພື່ອຮູ້ແຈ້ງນິບພານ. ອາໄສຂັນຫ້າເຮັດຫຍັງລະ? ອາໄສຂັນຫ້າມາພິຈາລະນາວ່າ ຂັນຫ້າບໍ່ທ່ຽງ, ຂັນຫ້າເປັນທຸກ, ຂັນຫ້າເປັນອະນັດຕາ, ຂັນຫ້າເປັນຂອງບໍ່ສະອາດ, ເປັນຂອງບໍ່ງາມ ເປັນຕົ້ນ. ຖອນວິປະລິດທັງຫຼາຍໄດ້ເນາະ. ອັນນີ້ຕອບບັນຫາຂອງເພິ່ນໄປນະ. ຜູ້ໃດມີຄຳຖາມອີ່ຫຍັງກໍສາມາດຄອມເມັນເຂົ້າມາໄດ້ເນາະ. ຫາປ່ຽນຄຳຖາມໜ້ອຍໜຶ່ງເນາະ. ຄຳໄກ່ແກ້ວເພິ່ນວ່າ ນ້ອມກາບອາຈານ ຂໍຖາມແດ່ ການເຮັດບຸນນຳພໍ່ ຫຼື ແມ່ທີ່ລ່ວງລັບໄປແລ້ວ 49 ວັນ ຫຼື 90 ວັນ ຫຼັງຈາກມື້ເພິ່ນເສຍ ມີຄວາມໝາຍຕ່າງແບບໃດຂ້ານ້ອຍ? ຄວາມຈິງແລ້ວບໍ່ໄດ້ມີຄວາມໝາຍແຕກຕ່າງອີ່ຫຍັງດອກເນາະ. ເຈົ້າເຮັດຕອນໃດກໍຕາມ ເຮັດບຸນອຸທິດໃຫ້ເພິ່ນນະ ກໍເປັນບຸນຕອນນັ້ນ. ຫາກເພິ່ນໄດ້ຮັບຮູ້ ໄດ້ອະນຸໂມທະນາຕອນໃດ ເພິ່ນກໍພົ້ນໄປຈາກທຸກຕອນນັ້ນນະ. ເປັນພຽງຄວາມເຂົ້າໃຈຂອງຄົນບາງກຸ່ມບາງທ່ານ ມາອັບປະໂລກຂຶ້ນເອງວ່າຕ້ອງຜ່ານໄປ 49 ວັນໄດ໋, ຕ້ອງຜ່ານໄປ 90 ວັນໄດ໋, ຕ້ອງຜ່ານໄປ 100 ວັນໄດ໋, ຕ້ອງຜ່ານໄປ 3 ປີໄດ໋ ຈັ່ງເຮັດບຸນຮອດໄດ້ໄດ໋. ອັນນີ້ເປັນຄວາມເຂົ້າໃຈຂອງເພິ່ນເອງເທົ່ານັ້ນ, ບໍ່ໄດ້ແມ່ນເລື່ອງລາວໃນສາສະໜານີ້ເນາະ. ແຕ່ສາສະໜາພຸດຂອງເຮົານີ້ນະ ເພິ່ນສອນແບບໃດລະ? ເຮັດບຸນອຸທິດ ເຂົາເສຍຊີວິດຕອນໃດ ຄວນເຮັດບຸນອຸທິດຕອນນັ້ນ. ເຮັດຕອນໃດກໍໄດ້ ບໍ່ໄດ້ຜິດອີ່ຫຍັງເລີຍເນາະ. ເອົາ ສົມມຸດວ່າພໍ່ແມ່ເຮົາເນີ້ຍຕາຍໄປເກີດເປັນເຜດ, ເຮົາຕ້ອງລໍຖ້າໃຫ້ພໍ່ແມ່ເຮົານີ້ທຸກທໍລະມານຢູ່ໃນກຳເນີດຂອງເຜດ 49 ມື້ ຫຼື 100 ມື້ ຫຼື 90 ມື້ກ່ອນເບາະ, ເຮົາຈັ່ງຄ່ອຍເຮັດບຸນອຸທິດໃຫ້. ສົມຄວນເຮັດແບບນັ້ນບໍ່? ບໍ່ສົມຄວນເລີຍ ແມ່ນບໍ່? ເພິ່ນເສຍຊີວິດແລ້ວ ເພິ່ນເຂົ້າເຖິງອະບາຍ ທຸກຄະຕິ ວິນິບາດນະ, ເພິ່ນໄປເກີດເປັນເຜດນະ, ເຮັດຈັ່ງໃດລະທີ່ໃຫ້ເພິ່ນພົ້ນທຸກໄວໆ? ກໍຄືຕ້ອງເຮັດບຸນອຸທິດໃຫ້ໄວໆນັ້ນແຫຼະ ຈຶ່ງຈະຖືກຕ້ອງເນາະ. ອັນນີ້ກໍຕອບຄຳຖາມຂອງເພິ່ນໄປ. ຕົ້ນເປັດນ້ອຍ ເພິ່ນຖາມວ່າ ຄວາມໂງ່ ແລະ ຄວາມສະຫຼາດ ອັນໃດດີກວ່າກັນອາຈານ? ຄຳຖາມນີ້ອາຈານບໍ່ຕອບກໍໄດ້ດອກເນາະ. ເພິ່ນຄືຊິບໍ່ໄດ້ຕ້ອງການຄຳຕອບແທ້. ເພິ່ນຖາມວ່າຄວາມໂງ່ກັບຄວາມສະຫຼາດ ອັນໃດດີກວ່າກັນນະ? ກະບໍ່ຕອບເນາະ ຄຳຖາມນີ້ເນາະ. ຄຳຖາມບາງຢ່າງບໍ່ຕອບກໍໄດ້. ຄຳຖາມມີສີ່ຢ່າງເດ້. ຄຳຖາມທີ່ຖາມແລ້ວຕ້ອງຕອບໂດຍສ່ວນດຽວ. ສອງ ຄຳຖາມທີ່ຖາມແລ້ວຕ້ອງແຍກຕອບເປັນສອງສ່ວນ. ສາມ ຄຳຖາມທີ່ຖາມຍ້ອນກັບກ່ອນຈັ່ງຄ່ອຍຕອບ. ສີ່ ຄຳຖາມທີ່ບໍ່ຄວນຕອບ. ເມື່ອມັນໄຮ້ສາລະ ບໍ່ມີສາລະ ກໍບໍ່ຄວນຕອບ ເພິ່ນວ່າ. ບາງທີຕອບໄປກໍບໍ່ໄດ້ປະໂຫຍດນະ. ໂອ້ ແມ່ນນົນ. ຊາວພຸດຄວນວາງໃຈຢ່າງໄລກັບກະແສພະສົງໃນຊ່ວງນີ້ຄັບ? ໂອ້ ຂໍຕອບເພິ່ນເປັນພາສາໄທເນາະ ເພິ່ນຖາມພາສາໄທມາ. ເນື່ອງຈາກວ່າຊ່ວງນີ້ນະ ມີກະແສຂອງພະພິກສຸທຳອະໄລທີ່ໄມ່ຄ່ອຍຖືກຕົງຕາມພະວິໄນ, ບາງທີກໍອາດຈະມີເລື່ອງລາວກ່ຽວກັບສີກາບ້າງ, ເລື່ອງລາວກ່ຽວກັບການທະເລາະວິວາດກັນບ້າງ ຫຼືວ່າການທ່ຽວຂໍເງິນກັບຍາດໂຍມບ້າງ ຫຼືວ່າຊ່ວງໃໝ່ໆນີ້ກໍຄືພະຫຼິ້ນການພະນັນໃຊ່ໄໝ? ຫຼິ້ນການພະນັນເນີ້ຍ ສູນເງິນໄປເປັນ 300 ລ້ານ 500 ລ້ານບາດກໍມີນະ. ອັນນີ້ເປັນກະແສທີ່ເກີດຂຶ້ນໃໝ່ໆນີ້ແຫຼະ. ທີນີ້ກໍເລີຍທຳໃຫ້ສັດທາຂອງພຸດທະບໍລິສັດນີ້ສັ່ນຄອນຕໍ່ສາສະໜາ. ກໍເລີຍມີຄົນມາຖາມວ່າ ຊາວພຸດຄວນວາງໃຈຢ່າງໄລກັບກະແສຂອງພະສົງໃນຊ່ວງນີ້? ກໍຕ້ອງຕອບຕາມຄວາມເປັນຈິງນະຄັບວ່າ ພະພິກສຸເນີ້ຍກໍຄືຄົນທຳມະດາທີ່ຍັງມີກິເລດ ຍັງໄມ່ໃຊ່ອະລະຫັນກັນ. ພະພິກສຸທຸກຮູບກໍເລີຍມີໂອກາດທີ່ຈະກະທຳຜິດໃນບາງຂໍ້ບາງປະການ ເຊິ່ງເປັນເລື່ອງທຳມະດາ. ແຕ່ເລື່ອງໃດກໍຕາມທີ່ມັນກ່ຽວຂ້ອງກັບສິ່ງທີ່ມັນຮ້າຍແຮງ ຫຼືວ່າກ່ຽວຂ້ອງກັບບຸກຄົນພະສົງທີ່ເປັນພະມີຊື່ສຽງໂດ່ງດັງໜ່ອຍ ກໍຈະເປັນກະແສທີ່ຄ່ອນຂ້າງແຮງໜ່ອຍ. ໃຫ້ເຂົ້າໃຈຢ່າງນີ້ ທຳຄວາມເຂົ້າໃຈຢ່າງນີ້ກ່ອນວ່າ ບຸກຄົນຜູ້ເຂົ້າມາບວດໃນສາສະໜາເນີ້ຍ ໄມ່ໃຊ່ຕົວສາສະໜານະ. ຜົມເຄີຍອະທິບາຍໄປຫຼາຍຄັ້ງເລີຍກ່ຽວກັບສາສະໜາ. ສາສະໜາມີຢູ່ສີ່ຢ່າງນະຮະ. ໜຶ່ງ ສາສະນະວັດຖຸ, ສອງ ສາສະນະບຸກຄົນ, ສາມ ສາສະນະພິທີ, ສີ່ ສາສະນະຄຳສອນ. ສາສະນະວັດຖຸກໍຄື ວັດວາອາຮາມ, ກຸຕິວິຫານ, ໂບດ, ເຈດີ ເປັນຕົ້ນ, ນີ້ຮຽກວ່າສາສະນະວັດຖຸ, ວັດຖຸທີ່ເນື່ອງດ້ວຍສາສະໜາ ທີ່ທຳເຈາະຈົງສາສະໜາ. ສາສະນະບຸກຄົນກໍຄືບຸກຄົນຜູ້ເຂົ້າມາສູ່ສາສະໜາ, ຈະເຂົ້າມາເປັນອຸບາສົກອຸບາສິກາກໍຕາມ, ຈະເຂົ້າມາບວດໃນທຳວິໄນນີ້ເປັນພະພິກສຸສາມະເນນກໍຕາມ, ຮຽກວ່າສາສະນະບຸກຄົນ, ບຸກຄົນທີ່ເຂົ້າມາອາໄສສາສະໜາ. ສ່ວນສາສະນະພິທີກໍຄືອຸບາຍວິທີໃນການດຳເນີນໄປໃຫ້ຖືກຕ້ອງຕາມສາສະໜານະ, ກໍໝາຍເຖິງອຸບາຍໃນການທຳກຸສົນໃຫ້ເປັນໄປກ່ອນທີ່ຈະໃຫ້ທານຮັກສາສິນເປັນຕົ້ນນັ້ນແຫຼະ, ຮຽກວ່າສາສະນະພິທີ. ບາງຢ່າງກໍຖືກຕ້ອງ, ບາງຢ່າງກໍໄມ່ຖືກຕ້ອງ. ສ່ວນສາສະນະຄຳສອນກໍຄືຕົວຄຳສອນທີ່ພະຜູ້ມີພະພາກເຈົ້າຊົງບັນຍັດແຕ່ງຕັ້ງເປີດເຜີຍ ກະທຳໃຫ້ຕື້ນເອົາໄວ້ນັ້ນ ຄືພະໄຕປິດົກທັງໝົດ ຫຼືແມ້ແຕ່ຄຳສອນໃດທີ່ເປັນໄປເພື່ອຄວາມເບື່ອໜ່າຍຄາຍກຳໜັດເປັນຕົ້ນ, ນັ້ນແຫຼະກໍຮຽກວ່າສາສະນະຄຳສອນ. ທີນີ້ ສາສະນະວັດຖຸກໍອາໄສຄຳສອນຈຶ່ງມີ, ສາສະນະບຸກຄົນກໍອາໄສຄຳສອນຈຶ່ງມີ, ສາສະນະພິທີກໍອາໄສຄຳສອນຈຶ່ງມີ. ວັດຖຸນີ້ດີກໍໄດ້ ໄມ່ດີກໍໄດ້ ໃຊ່ໄໝ? ຖືກຕ້ອງກໍໄດ້ ໄມ່ຖືກຕ້ອງກໍໄດ້. ບຸກຄົນຜູ້ອາໄສຄຳສອນກໍດີກໍໄດ້ ໄມ່ດີກໍໄດ້, ຖືກຕ້ອງຫຼືໄມ່ຖືກຕ້ອງກໍໄດ້. ພິທີກໍເໝືອນກັນ, ສາສະນະພິທີກໍພິທີທີ່ຖືກຕ້ອງບ້າງ ໄມ່ຖືກຕ້ອງບ້າງກໍມີ ໃຊ່ໄໝ? ແຕ່ຄຳສອນທີ່ໄມ່ຖືກຕ້ອງໄມ່ມີນະ, ຄຳສອນນີ້ດີໂດຍສ່ວນດຽວ. ສະນັ້ນ ໃຫ້ເຮົາຍຶດຫຼັກຄຳສອນ, ເຮົາຈະຢ່າໄປເອົາຕົວບຸກຄົນເປັນປະມານນະ. ຫາກເຮົາໄປເອົາຕົວບຸກຄົນເປັນປະມານເນີ້ຍ ໃຈເຮົາເສຍຫາຍແນ່ນອນ. ບາງຄົນເຫັນຄູບາອາຈານເນີ້ຍທຳໄມ່ດີ ກໍປະຕິເສດໄປເລີຍວ່າສາສະໜານີ້ໄມ່ດີ ສາສະໜານີ້ໄມ່ດີ ອະໄລຢ່າງເງີ້ຍ ຊຶ່ງເປັນເລື່ອງທີ່ໄມ່ຖືກຕ້ອງ, ຄວນເປັນຄວາມຄິດທີ່ໄມ່ຖືກຕ້ອງ. ມີພະອາຈານທ່ານໜຶ່ງ ທ່ານເລົ່າໃຫ້ຟັງ, ມີໂຍມຄົນໜຶ່ງ, ໂຍມຄົນເນີ້ຍເຂົາເປັນຄົນທີ່ມີສັດທາໃນພະສາສະໜາມາກນະ, ແຕ່ວ່າເຂົາໄດ້ໄປຟັງຂ່າວມາ, ຟັງຂ່າວວ່າພະເນີ້ຍໄປຕົບໂຍມໃນລົດໄຟ, ໄປຕົບໂຍມຝຣັ່ງອະໄລຫຼືເປົ່າໄມ່ແນ່ໃຈນະ. ພະເນີ້ຍໄປຕົບໂຍມເລີຍ, ຕົບຝຣັ່ງນະ. ພະເຫັນກະແສຂ່າວຢ່າງນີ້ວ່າ ພະຕົບໂຍມຢ່າງນີ້ແລ້ວ, ໂຍມຄົນເນີ້ຍເຂົາໄປເຫັນຟັງກະແສຂ່າວວ່າພະໄປຕົບໂຍມທຳໄມ, ພະໄມ່ດີ, ພະໄມ່ມີສິນ, ໄມ່ມີຄຸນນະທຳ, ພະຊົ່ວຊ້າລາມົກ. ເຂົາກໍເລີຍເອົາລະ, ເຮົາກໍຈະໄມ່ໃສ່ບາດເໝືອນກັນ, ເຮົາຈະໄມ່ໃສ່ບາດພະແລ້ວ. ເນີ້ຍໂຍມ, ດູຊິ ມີພະຮູບໜຶ່ງໄປຕົບໂຍມຝຣັ່ງ ແຕ່ໂຍມຄົນເນີ້ຍກັບໄມ່ໃສ່ບາດພະ ໄມ່ທຳຄວາມເຄົາລົບ ໄມ່ກາບໄຫວ້ພະທົ່ວໆໄປເລີຍ. ຄິດວ່າແກຄິດຖືກໄໝ? ທີນີ້ເນ່ຍ ມີວັນໜຶ່ງແກກໍອຶດອັ້ນຕັນໃຈມາກ ເຫັນພະອາຈານທ່ານນີ້ໄປ ກໍເລີຍໄປຄຸຍກັບທ່ານອາຈານທ່ານນີ້ວ່າ ທ່ານອາຈານ ໂຍມເນ່ຍເຫັນພະຮູບໜຶ່ງເນ່ຍ ໄດ້ຟັງຂ່າວມາ ໄດ້ເຫັນຂ່າວມາວ່າພະໄປຕົບໂຍມຝຣັ່ງໃນລົດໄຟ ຜົມກໍເລີຍໄມ່ຕັກບາດເລີຍ ໄມ່ທຳບຸນ ໄມ່ກາບໄຫວ້ໃຄເລີຍ ໄມ່ກາບໄຫວ້ຄູບາອາຈານ ໄມ່ຕັກບາດ ໄມ່ທຳບຸນເລີຍ ຜົມເປັນຢ່າງນີ້ມານານແລ້ວ ວ່າຊັ້ນ. ອາຈານທ່ານກໍເລີຍຖາມວ່າ ໂຍມ ພະໄປຕົບໂຍມເນ່ຍ ພະທີ່ໄປຕົບໂຍມຝຣັ່ງໃນລົດໄຟເນ່ຍ ດີໄໝ? ໂຍມແກກໍຕອບວ່າ ໄມ່ດີຂໍຮັບ. ແລະໂຍມເນ່ຍໄມ່ໃສ່ບາດ ໄມ່ກາບໄຫວ້ພະສົງນີ້ດີໄໝ? ແກກໍບອກວ່າ ໄມ່ດີຄັບ. ອ້າວ ທຳໄມໂຍມເຖິງທຳມາລະໄມ່ດີອະ? ທຳໄມພະໄມ່ດີໂຍມຕຳໜິ? ທຳໄມໂຍມໄມ່ທຳສິ່ງທີ່ໄມ່ດີ ໂຍມກັບໄມ່ຄິດ ໄມ່ຕຳໜິຕົວເອງບ້າງ? ໂອ້ ແກກໍເລີຍຄິດໄດ້ເລີຍໂຍມ ອໍ ພະບາງຮູບບາງທ່ານນະ ພະບາງຮູບບາງທ່ານເທົ່ານັ້ນທີ່ເຂົາທຳຜິດ ເຂົາທຳໄມ່ດີ ໄມ່ໃຊ່ສາສະໜາໄມ່ດີ ສາສະໜານີ້ດີໂດຍສ່ວນດຽວໂຍມ. ພະສຳມາສຳພຸດທະເຈົ້າສອນໃຫ້ຄົນດີໂດຍສ່ວນດຽວ ຄຳສອນຂອງພະອົງທຳໃຫ້ຄົນເປັນຄົນດີໂດຍສ່ວນດຽວ ແຕ່ບຸກຄົນຜູ້ເຂົ້າມາສູ່ສາສະໜາເນ່ຍ ມາຈາກຊົນຊັ້ນວັນນະທີ່ແຕກຕ່າງກັນ ມາຈາກຕະກູນທີ່ແຕກຕ່າງກັນ ຖືກອົບຮົມບົ່ມສອນມາແຕກຕ່າງກັນ ມີຄວາມອົດທົນອົດກັ້ນແຕກຕ່າງກັນ. ເມື່ອເຂົ້າມາບວດໃນສາສະໜາແລ້ວ ກໍອາດຈະທຳໄດ້ດີບ້າງ ໄມ່ດີບ້າງ ຊຶ່ງເປັນເລື່ອງທຳມະດາ. ຫາກວ່າເຂົາທຳໄມ່ດີ ກໍຕົວບຸກຄົນໄມ່ດີ ໄມ່ໃຊ່ສາສະໜາໄມ່ດີນະ ໄມ່ໃຊ່ສາສະໜາໄມ່ດີ. ສະນັ້ນເຕືອນຍາດໂຍມໄວ້ວ່າ ພະທຳໄມ່ດີກໍເປັນສິ່ງທີ່ຄວນຕຳໜິຖືກຕ້ອງແລ້ວ ແຕ່ໄມ່ໃຊ່ພະສົງທຸກອົງໄມ່ດີ ໄມ່ໃຊ່ພະສົງທຸກຮູບໄມ່ດີ ໄມ່ໃຊ່ຄຳສອນໄມ່ດີ ໄມ່ໃຊ່ພຸດທະສາສະໜາໄມ່ດີ. ເຮົາຕ້ອງເຂົ້າໃຈຢ່າງນີ້ດ້ວຍເນາະ. ອັນນີ້ກໍນຳສະເໜີແນວຄິດ ວິທີການຄິດວ່າຊ່ວງນີ້ພະໄມ່ຄ່ອຍຈະຢູ່ກັບຮ່ອງກັບຮອຍ ທຳຕົວໄມ່ຄ່ອຍດີ ໂຍມຈະຄິດຍັງໄງ ຊາວພຸດຕ້ອງຄວນຈະຄິດຍັງໄງນະ. ຖ້າໂຍມໄມ່ຢາກໄດ້ພະໄມ່ດີ ໂຍມກໍຕ້ອງເອົາຄົນດີໄປບວດບ້າງ. ອາດຕະມາເລີຍພູດຢ່າງນີ້ນະ ຢາກໄດ້ພະດີແຕ່ເອົາຜີໄປບວດ ຢາກໄດ້ພະດີແຕ່ເອົາຜີໄປບວດ. ລູກຄົນໄຫນ ຫຼານຄົນໄຫນທີ່ມັນເສບຢາ ທີ່ມັນເກເລ ທີ່ມັນຕິດຄຸກຕິດຕະລາງໄມ່ດີມາ ເອົາມັນໄປບວດ ແລ້ວບອກວ່າຢາກໄດ້ພະດີ. ອັນນີ້ກໍຍາກໜ່ອຍນະໂຍມນະ ຍາກໜ່ອຍເນາະ. ເອົາຄົນດີໆໄປບວດເນ່ຍ ອາດຕະມາວ່າມັນຈະດີນະ. ຖ້າເອົາຄົນດີໆໄປບວດເນ່ຍ ຄົນດີເຮົາກັບເອົາໄວ້ໃຊ້ງານ ເອົາໄປຢູ່ດ້ວຍ ແຕ່ຄົນໄມ່ດີບອກ ໄມ່ດີກໍໃຫ້ມັນໄປບວດ ໄມ່ດີກໍໃຫ້ມັນໄປຢູ່ວັດ ອະໄລຢ່າງນີ້ໃຊ່ໄໝ? ອັນນີ້ກໍຕ້ອງຕຳໜິຍາດໂຍມບ້າງເໝືອນກັນນະ ປ່ອຍໃຫ້ຄົນໄມ່ດີເຂົ້າມາບວດເນ່ຍ. ແລ້ວກໍບາງຄົນບາງທ່ານສະໜັບສະໜູນໃຫ້ທຳໄມ່ດີ. ຖາມວ່າການຫຼິ້ນການພະນັນນີ້ທຳໄມເຖິງມີໄດ້? ເພາະໂຍມເອົາເງິນໄປໃຫ້ທ່ານ. ເມື່ອທ່ານມີເງິນ ທ່ານກໍຢາກຈະທຳສິ່ງທີ່ທ່ານຕ້ອງການຈະທຳຈາກເງິນນັ້ນ. ເນ່ຍ ອາດຕະມາວ່າຕ້ອງຕຳໜິໂຍມແລ້ວເນ່ຍ ທີ່ເອົາເງິນໄປຖວາຍພະນີ້ນະ ໄດ້ໄໝ? ຕ້ອງຕຳໜິໂຍມບ້າງນະ ຕ້ອງຕຳໜິໂຍມບ້າງ. ຄວາມຈິງແລ້ວໂຍມເຂົາດີແຫຼະ ເຂົາຕ້ອງການບຸນ ແຕ່ຫາກໂຍມທຳໃຫ້ຖືກຕ້ອງບ້າງກໍຈະເປັນການຊ່ວຍສາສະໜາ. ເຮົາທຸກຄົນຈຶ່ງຕ້ອງຊ່ວຍກັນດູແລເນາະ ຊ່ວຍກັນດູແລ. ນົບພະກິດເນາະ. ໂດຍຂ້ານ້ອຍຂໍອະນຸຍາດຖາມອີກຂໍ້ໜຶ່ງ, ສາມະເນນສາມາດຮັບອາຫານທີ່ຍາດໂຍມນຳມາຖວາຍຂຶ້ນໂຕະແທນພິກຂຸໄດ້ບໍ່? ສາມະເນນຮັບທານແທນໄດ້ບໍ່? ຮັບທານແທນໄດ້ ແຕ່ວ່າຕ້ອງມີການປະເຄນພະອີກຮອບໜຶ່ງ ເພາະວ່າອາຫານ ຫຼື ສິ່ງໃດທີ່ຕ້ອງກືນກິນລົງໄປ ເວັ້ນນ້ຳດື່ມທີ່ບໍ່ມີສີ ບໍ່ມີກິ່ນ ບໍ່ມີລົດ ພະຕ້ອງຮັບປະເຄນຈຶ່ງສາມາດສັນໄດ້ເນາະ. ຄັນໄອ້ຈົວໄປເປັນຕົວແທນໄປຮັບນີ້ ຮັບທານໄດ້ ແຕ່ວ່າຈົວຕ້ອງມາປະເຄນພະອີກຮອບໜຶ່ງເດີ. ຈົວຮັບປະເຄນໃຫ້ແທນພະ ໃຫ້ເພິ່ນສັນເລີຍບໍ່ໄດ້ ຈົວຕ້ອງປະເຄນພະອີກລອບໜຶ່ງ. ພໍເຂົ້າໃຈເນາະ? ຢ່າງເຊັ່ນວ່າຍາດໂຍມຂ້ານ້ອຍຂໍຖວາຍອັນນີ້ແດ່ ຂໍຖວາຍອັນນັ້ນແດ່ ຈົວກໍສາມາດໄປຮັບແທນໄດ້ ແຕ່ວ່າພະຍັງບໍ່ສາມາດສັນໄດ້ເທື່ອຂອງແບບນັ້ນ ຕ້ອງມີການປະເຄນອີກລອບໜຶ່ງ. ອັນນີ້ຕອບໃຫ້ສາມະເນນໄປເນາະ. ຈະເລີນພອນແມ່ຈອຍ. ໂອ້ຍ ບໍ່ເຫັນແມ່ຈອຍຫຼາຍມື້ແລ້ວເດ. ນ້ອມກາບນະມັດສະການພະອາຈານ ສາທຸ ເພິ່ນວ່າ ຍາດຕິທຳທາງປາກເຊເນາະ ໂຍມທານຕະວັນ ແມ່ອອກແປະ. ມື້ນັ້ນໄດ້ຍິນຂ່າວວ່າມາວັດເນາະ ບໍ່ໄດ້ເຈີຊ້ຳ. ອາຈານກໍມີວຽກຢູ່ທາງນອກ. ແມ່ນົນເພິ່ນຖາມມາວ່າ ສັດໝາຍເຖິງອຸປາທານກັບທິດຖິໃນຂັນໃຊ່ໄໝຄັບ? ຕ້ອງເຂົ້າໃຈຢ່າງນີ້ນະຄັບວ່າ ສັດໄມ່ໃຊ່ອຸປາທານ ສັດໄມ່ໃຊ່ທິດຖິໃນຂັນ ແຕ່ສັດເປັນຄຳຮຽກ ເປັນໂວຫານຮຽກຂັນຫ້າທີ່ຍັງມີຕັນຫາ ຍັງມີທິດຖິ ຍັງມີອຸປາທານນັ້ນນະຮະ. ເອົາຢ່າງນີ້ນະ ໃຫ້ຈຳນະ ຄຳວ່າສັດເປັນຄຳຮຽກ ສະພາບທີ່ເປັນສັດນັ້ນນະ ເປັນພຽງອາການຂອງຂັນຫ້າ ສັດຈິງໆໄມ່ມີນະ ສັດຈິງໆໄມ່ມີ ແຕ່ວ່າຂັນຫ້າໃດຍັງມີຕັນຫາ ຍັງມີທິດຖິທີ່ຮຽກວ່າອຸປາທານນີ້ ຂັນຫ້ານັ້ນຈຶ່ງໄດ້ໂວຫານວ່າສັດ. ຄຳວ່າໂວຫານກໍຄືຖືກຮຽກວ່າສັດນະຮະ. ສັດໄມ່ມີຢູ່ຈິງນະຄັບຜົມ. ໂຍມຟອງ ສົມຟອງເນາະ ກາບນະມັດສະການພະອາຈານແຊມ ສາທຸເດີ. ໝື່ນຍັນພັນພະຄາຖາ ຂໍໂອກາດຖາມພະອາຈານ ຢາກໃຫ້ອາຈານອະທິບາຍການໃຊ້ຜ້າສັງຄາຕິໃຫ້ຟັງແດ່ຂ້ານ້ອຍ. ການໃຊ້ຜ້າສັງຄາຕິເນາະ ຜ້າສັງຄາຕິຄືຜ້າຫຍັງລະ? ຜ້າສັງຄາຕິແປຕາມຕົງກໍຄືຜ້າຫົ່ມຊ້ອນ ຜ້າຫົ່ມຊ້ອນ. ເວລາເອົາຜ້າສັງຄາຕິມາໃຊ້ນີ້ນະ ກໍຄືເອົາມາໃຊ້ເໝືອນກັບຈີວອນ. ຢ່າງເຊັ່ນມີຜ້າສາມຜືນເນາະ ຄືອາຈານເນາະ ສົມມຸດເນາະ ອາຈານກໍມີສະບົງຜືນໜຶ່ງ ມີຈີວອນຜືນໜຶ່ງ ມີສັງຄາຕິຜືນໜຶ່ງ. ເວລາອາຈານຈະໄປໃນບ້ານ ຫຼື ໄປໃສກໍຕາມ ອາຈານຈະນຸ່ງສະບົງ ແລະ ເອົາຈີວອນກັບຜ້າສັງຄານີ້ມາຊ້ອນກັນ. ຜ້າສັງຄານີ້ຕ້ອງສອງຊັ້ນເດ້ ເອົາຜ້າສອງຊັ້ນມາຫຍິບແປະກັນເປັນສັງຄາເນາະ. ຜ້າຈີວອນຊັ້ນໜຶ່ງ ຜ້າສັງຄາສອງຊັ້ນ ແລະ ເອົາຈີວອນກັບສັງຄາຕິນີ້ມາແຜ່ອອກໃສ່ກັນ ແລ້ວກໍຫົ່ມບິດອອກໄປໃນບ້ານ. ນີ້ເອີ້ນວ່າວິທີການໃຊ້ຜ້າສັງຄາຕິນະ. ແລະ ຕອນໜາວຕອນຫຍັງເດລະ ຢູ່ວັດເອົາມາຫົ່ມມາຫຍັງໄດ້ບໍ່? ໄດ້ໝົດເລີຍເນາະ. ຫາກວ່າມີຜ້າສາມຜືນ ບາດນີ້ບາງອົງເພິ່ນຖືທຸດົງຂໍ້ຜ້າສາມຜືນ ເພິ່ນມີແຕ່ສະບົງຜືນດຽວ ຈີວອນຜືນດຽວ ສັງຄາຜືນດຽວ. ເວລາທີ່ເພິ່ນນຸ່ງສະບົງ ເພິ່ນກະຫົ່ມຈີວອນ ຫຼືວ່າຫົ່ມສັງຄາຕິ. ຫາກເພິ່ນຊັກຈີວອນ ເພິ່ນກະຈະນຸ່ງສະບົງຫົ່ມສັງຄາຕິ. ເອົາຜ້າສັງຄາຕິມານຸ່ງແບບນີ້ເລີຍແຫຼະ ຫຼືວ່າມາຫົ່ມບິດເລີຍ ອອກໄປໃນບ້ານໄດ້ເນາະ. ເວລາໃດກໍຕາມ ເພິ່ນນຸ່ງຈີວອນ ເພິ່ນໄປຊັກສະບົງນີ້ນະ ເພິ່ນນຸ່ງຈີວອນ ເພິ່ນກໍເອົາສັງຄາຕິມາຫົ່ມແບບນີ້ເນາະ. ສະນັ້ນນີ້ນະ ຜ້າຈີວອນນີ້ສາມາດພັບ ແລະ ນຸ່ງແບບສະບົງໄດ້ ເມື່ອເຮົາຕ້ອງການຊັກສະບົງ. ແຕ່ວ່າຈະເອົາຜ້າສັງຄາມານຸ່ງເໝືອນສະບົງບໍ່ໄດ້ ເພິ່ນຫ້າມໄວ້ ບໍ່ໃຫ້ນຸ່ງຜ້າສັງຄາເໝືອນສະບົງ. ອັນນີ້ກໍຕອບໄປນີ້ເນາະ. ສະນັ້ນສັງຄາຕິບໍ່ໄດ້ມີພາດບ່າເດີ້. ອັນນີ້ບໍ່ແມ່ນສັງຄາເດີ້ ອັນນີ້ຜ້າປູນັງ ຜ້ານິສີທະນະ ຜ້າປູນັງເນາະ. ແຕ່ວ່າເອົາມາພາດບ່າ ເປັນຫຍັງອາຈານຄືພາດບ່າຊັ້ນນະ ຜ້າປູນັງ? ພາດບ່າໄວ້ມັນບໍ່ລືມ ໄປໃສມັນກະລືມ ກະລືມຢູ່ເທິງບ່ານີ້ ມັນກະເລີຍບໍ່ເສຍເນາະ. ບ່ອນໃດເປື້ອນ ບ່ອນໃດເປັນເສນາສະນະສົງ ກໍຕ້ອງເອົາຜ້າເຮົານີ້ແຫຼະໄປປູລົງ ແລ້ວກໍຄ່ອຍນັ່ງທັບ ເຮັດໃຫ້ເສນາສະນະສົງບໍ່ເປື້ອນ. ອັນນີ້ວິທີການໃຊ້ຜ້າສັງຄາເດີ້. ຄັນຊັ້ນຜ້າສັງຄານີ້ພາດໄດ້ບໍ່? ພາດໄດ້ ພາດໄດ້ຢູ່ເດ້. ແຕ່ວ່າເວລາເພິ່ນສະແດງການເອົາຜ້າສັງຄາເຂົ້າໄປໃນບ້ານນີ້ ຕ້ອງເອົາຜ້າສັງຄາມາຈີບເຂົ້າກັບຜ້າຈີວອນ ແລ້ວຫົ່ມບິດ ປິດລຸ່ມຄໍ ປິດບ່າໄຫຼ່ ແລ້ວກະຫົ່ມໃຫ້ເປັນປະລິມົນທົນໄປໃນບ້ານແບບນີ້. ໂຍມແປ້ງເນາະ ນ້ອມກາບນະມັດສະການ ສາທຸເຈົ້າຄ່ະ ຮັບຟັງຈາກປະເທດໄທ ກທມ ຄ່ະ ສາທຸເດີ. ຈັນທະລີ ດວງແກ້ວບໍ? ຈັນທະລີ ດວງແກ້ວ ນ້ອມນະມັດສະການພະອາຈານ ສາທຸ ຈະເລີນພອນ ຂໍໃຫ້ມີຄວາມສຸກເດີ. ຈັນຕະນາ ແສງຄຳຍອງ ໂຍມແມ່ຈັນຕະນາ ແສງຄຳຍອງ ຂໍໃຫ້ມີຄວາມສຸກຄວາມຈະເລີນເດີ. ໂອ້ ເພິ່ນມີຄຳຖາມອີ່ຫຍັງນີ້? ຟອງເນາະ. ໂດຍຂ້ານ້ອຍຢາກຖາມພະອາຈານວ່າ ແມ່ຫູໜວກ ລະລູກເວົ້າແຮງໃສ່ແມ່ ແລ້ວລູກຊິບາບບໍ່ພະອາຈານ? ແມ່ຫູໜວກ ລູກເວົ້າແຮງໃສ່ແມ່ ແມ່ທີ່ເພິ່ນຫູໜວກຫັ້ນນະ ເພິ່ນຟັງບໍ່ຄ່ອຍໄດ້ຍິນ ລູກກໍເລີຍຕ້ອງຮ້ອງດັງໆ ຈັ່ງຄ່ອຍໄດ້ຍິນ. ລູກຊິບາບບໍ່? ໄອ້ບາບຫຼືບໍ່ບາບນີ້ນະ ໃຫ້ເຮົາເຂົ້າໃຈຄວາມເປັນຈິງຂອງບາບກ່ອນ. ບາບນີ້ນະ ເຈົ້າຈະບໍ່ເວົ້າກັບແມ່ກໍຢ່າ ຄັນເຈົ້າໂກດແມ່ກໍບາບ. ເຈົ້ານັ່ງຢູ່ຊື່ໆນັ້ນແຫຼະ ເຈົ້າໂກດແມ່ເຈົ້າກໍບາບ, ເຈົ້າໂລບເຈົ້າກໍບາບ, ເຈົ້າຫຼົງເຈົ້າກໍບາບ, ເຈົ້າອິດສາເຈົ້າກໍບາບ, ເຈົ້າຂີ້ຄ້ານເຈົ້າກໍບາບ. ອັນນີ້ທຳມະຊາດທີ່ເອີ້ນວ່າບາບເນາະ. ສະນັ້ນເຈົ້າຈະເວົ້າກັບໃຜຫຼືບໍ່ເວົ້າກັບໃຜ, ເຈົ້າຈະເຮັດຫຍັງຫຼືບໍ່ເຮັດຫຍັງກໍຕາມ, ຫາກຄວາມໂລບ ຄວາມໂກດ ຄວາມຫຼົງມັນເກີດຂຶ້ນໃນໃຈກໍບາບ. ທີນີ້ເຈົ້າໄປເວົ້າກັບແມ່ ເນື່ອງຈາກເພິ່ນຫູໜວກ, ຄັນເຈົ້າເວົ້າດ້ວຍການຢາກຮ້າຍ ຮ້ອງໃສ່ດັງໆ ອັນນີ້ບາບ. ເຫັນບໍ່? ແຕ່ວ່າເຈົ້າຮ້ອງດັງໆນະ ເພື່ອໃຫ້ເພິ່ນໄດ້ເຂົ້າໃຈສິ່ງໃດສິ່ງໜຶ່ງຈາກເຈົ້າ. ແມ່ ສົມມຸດເດີ ອະນຸໂມທະນາບຸນນຳຂ້ອຍເດີ ຂ້ອຍໄປເຮັດບຸນມາ. ມັນຊິບາບຫຍັງກໍນີ້? ຢາກໃຫ້ແມ່ໄດ້ບຸນນຳ. ຊັ້ນເນາະ ການເວົ້າສຽງດັງຍັງບໍ່ເອີ້ນວ່າບາບ ນອກຈາກຄວາມໂກດມັນຈະເກີດຂຶ້ນ. ຫາກຄວາມໂກດມັນເກີດຂຶ້ນລະ ຮ້ອງສຽງດັງໃສ່ເພິ່ນ ອັນນີ້ບາບ. ວຸດທິໄຊ ຂັນຮັກສາ. ນະມັດສະການອາຈານ, ຂ້ານ້ອຍຂໍຖາມແດ່, ຖ້າສົມມຸດເຮົາຂີ້ຕົວະໃຫ້ແມ່ໃສ່ບາດນີ້ ຊິຜິດບໍ່ພະອາຈານ? ຄຳວ່າຂີ້ຕົວະກໍຄືເຈດຕະນາຢາກໃຫ້ຄົນອື່ນເຂົ້າໃຈຄາດເຄື່ອນເນາະ, ກໍເປັນມຸສາວາດໄປ. ແຕ່ວ່າເບື້ອງຕົ້ນຫັ້ນນະ ເຮົາຕ້ອງການທີ່ຈະໃຫ້ແມ່ເຮົາໄດ້ໃສ່ບາດ ໄດ້ເຮັດບຸນ, ໃນເບື້ອງຕົ້ນມັນກະເປັນກຸສົນໄປເນາະ, ແຕ່ຕອນຕົວະຫັ້ນນະ ມັນບໍ່ດີເດີ. ແຕ່ວ່າຕົວະນີ້ຫຍັງກະເບິ່ງວ່າອົງປະກອບມັນຄົບຖ້ວນສົມບູນບໍ່, ບາງເທື່ອມັນກະເປັນກຳມະບົດ, ບາງເທື່ອກະບໍ່ເປັນກຳມະບົດກະມີ. ຂໍອະນຸຍາດເວົ້າເລື່ອງແມ່ໃຫ້ພະອາຈານຟັງແດ່ເດີ. ແຕ່ກີ້ເນາະ ແມ່ຂ້ານ້ອຍໄດ້ນຳເອົາພະໄຫຼນ້ຳມາແລ້ວ ນຳມາທຸບ ທຸບພະ, ມີຢູ່ສອງຄົນທີ່ນຳເອົາພະມາທຸບ. ນັບຕັ້ງແຕ່ນັ້ນມາ ຜູ້ຊາຍຄົນນັ້ນ ແລະ ແມ່ຂ້ານ້ອຍ ເຂົາເປັນເໝືອນຄົນເປັນໂລກປະສາດປະມານນີ້. ເມື່ອຢາກຮ້າຍກໍຮ້າຍ. ຖາມວ່າ ສົມມຸດວ່າຖ້າຂ້ານ້ອຍຕົວະແມ່ໃຫ້ໃສ່ບາດນີ້ ຊິຜິດສິນບໍ່ພະອາຈານ? ອັນເຮັດໃຫ້ເຂົາໄດ້ໃສ່ບາດນັ້ນນະດີເນາະ, ແຕ່ການຕົວະນັ້ນບໍ່ດີ. ຄົນລະປະເດັນກັນເນາະ. ເຮັດໃຫ້ເຂົາໄດ້ໃສ່ບາດໂດຍອຸບາຍໜຶ່ງ ໂດຍອຸບາຍໃດອຸບາຍໜຶ່ງຫັ້ນດີ, ແຕ່ການຕົວະນັ້ນບໍ່ດີ. ຈັນເພັງ ນາມມຸນຕີ. ກະລາພະອາຈານຂໍຖາມແດ່, ຂ້ານ້ອຍໃສ່ບາດໃສ່ເງິນເປັນບາບບໍ່ຂ້ານ້ອຍ? ຜ່ານມາຂ້ານ້ອຍໃສ່ເງິນຕະຫຼອດ, ເຮັດແນວໃດຂ້ານ້ອຍ? ປະເດັນນີ້ອາຈານເຄີຍຕອບໄປຫຼາຍຄັ້ງເນາະ, ເລື່ອງການໃສ່ເງິນນີ້ນະ. ຄຳຖາມນີ້ເກີດຂຶ້ນກໍເພາະວ່າອາດຈະເຄີຍໄດ້ຍິນຄູບາອາຈານອົງໃດອົງໜຶ່ງ ຫຼືວ່າອາດຈະເຄີຍຟັງທີ່ອາຈານເຄີຍເວົ້າວ່າ ການຖວາຍເງິນພະນີ້ເປັນສິ່ງທີ່ບໍ່ຖືກຕ້ອງຕາມທຳຕາມວິໄນ. ແຕ່ຕ້ອງເຂົ້າໃຈແບບນີ້ເດີ ໂຍມແມ່ຈັນເພັງເດີ, ເພິ່ນບໍ່ໄດ້ຫ້າມໂຍມຖວາຍ, ເພິ່ນຫ້າມພະບໍ່ໃຫ້ຮັບ. ພະພຸດທະເຈົ້າຕັດວ່າ ໂຍ ປະນະ ພິກຂຸ ຊາຕະຮູປະລະຊະຕັງ ອຸກຄັນເຫຍຍະວາ ອຸກຄັນຫາເປຍະວາ ອຸປະນິຄິດຕັງວາ ສາທິເຍຍະ ນິດສັກຄິຍັງ ປາຈິດຕິຍັງ. ພິກຂຸຮັບເງິນເອງກໍຕາມ, ຮັບດ້ວຍຕົນເອງ, ໃຫ້ຄົນອື່ນຮັບໃຫ້ກໍຕາມ, ຍິນດີເງິນທອງທີ່ເຂົາເກັບໄວ້ໃຫ້ຕົນກໍຕາມ, ເປັນອາບັດນິດສັກຄິຍະປາຈິດຕີ, ຕ້ອງສະຫຼະຖິ້ມແລ້ວສະແດງອາບັດປາຈິດຕີ. ເພິ່ນຫ້າມພະບໍ່ໃຫ້ຮັບ, ຮັບວິທີການໃດກໍບໍ່ໄດ້. ບໍ່ໄດ້ຈັບກໍຕາມ, ໂຍມເອົາມາວາງໄວ້ຖວາຍອາຈານເດີ ກໍເອີ້ນວ່າຮັບ. ຂ້ານ້ອຍຊິເອົາເງິນໄວ້ນຳຜູ້ນີ້ຜູ້ນັ້ນເດີ ກໍເອີ້ນວ່າຮັບ. ຫຼືວ່າອາຈານ ຂ້ານ້ອຍເອົາເງິນໄວ້ໃຫ້ອາຈານເທົ່ານີ້ແສນເທົ່ານີ້ລ້ານເດີ ກໍເອີ້ນວ່າຮັບຄືກັນ. ສະນັ້ນເນາະ ໂຍມນີ້ນະ ເພິ່ນບໍ່ໄດ້ຫ້າມ, ພະພຸດທະເຈົ້າບໍ່ໄດ້ຫ້າມ. ການຖວາຍເງິນ ໂຍມຖວາຍແບບໃດລະ? ຫາກໂຍມຄິດວ່າ ຂ້ອຍມີຄວາມປະສົງຢາກໃຫ້ຄູບາອາຈານໄດ້ຮັບຄວາມສະດວກສະບາຍ, ອັນເຈດຕະນານັ້ນເປັນເຈດຕະນາດີ. ບໍ່ໄດ້ຮູ້ເລີຍວ່າພະພຸດທະເຈົ້າຫ້າມ, ບໍ່ໄດ້ຄິດຈະລ່ວງລະເມີດອີ່ຫຍັງເລີຍ. ອັນນັ້ນບໍ່ເປັນບາບຫຍັງເດ້, ບໍ່ເປັນບາບຫຍັງເນາະ. ແຕ່ຖ້າຫາກຮູ້ແລ້ວວ່າພະພຸດທະເຈົ້າຫ້າມແລ້ວ, ເມື່ອພະຮັບໄປເພິ່ນຈະເປັນອາບັດຂອງເພິ່ນ. ຫາກເພິ່ນເສຍຊີວິດຕອນທີ່ຍັງບໍ່ໄດ້ສະຫຼະເງິນຄຳນັ້ນ ກະເປັນເຫດໃຫ້ເພິ່ນເຂົ້າເຖິງອະບາຍທຸກຄະຕິວິນິບາດໄດ້. ອັນນີ້ນີ້ ເຮົາຮູ້ແບບນີ້ຢູ່ ແຕ່ເຮົາຍັງຝືນບໍ່ເຮັດຕາມຄຳສອນພະພຸດທະເຈົ້າ. ຫາກວ່າຈິດໃຈໂຕຝືນມັນມີຢູ່ຫັ້ນນະ ເອີ້ນວ່າບໍ່ເອື້ອເຟື້ອຕໍ່ທຳຄຳສອນ ແລະ ຕົວນີ້ຈະມີໂທດເນາະ. ແຕ່ວ່າຜົນເສຍຕໍ່ສາສະໜາບັດນີ້ ເຈົ້າຈະຮູ້ຫຼືບໍ່ຮູ້ກໍຕາມ ວ່າການຖວາຍເງິນແກ່ພະນີ້ ພະຮັບເງິນບໍ່ໄດ້ນີ້ເນາະ ຫາກວ່າເຮົາເຮັດຈົນວ່າມັນເປັນອາຈິນໄປແລ້ວ ເປັນເຫດໃຫ້ຄົນອື່ນເຂົ້າໃຈວ່າການຖວາຍເງິນພະນີ້ໄດ້ ບໍ່ເປັນຫຍັງ ກໍເປັນເຫດໃຫ້ສາສະໜາຄຳສອນຂອງພະອົງນີ້ຖືກລືມເລືອນໄປ ຖືກບັ່ນທອນໄປໂດຍອັດຕະໂນມັດເລີຍ. ຄຳສອນກໍເສື່ອມໄປ ເສື່ອມໄປ. ເຈົ້າຈະຮູ້ຫຼືບໍ່ຮູ້ກໍຕາມ ແຕ່ຄຳສອນມັນຈະເສື່ອມລົງເນາະ. ຄັນເຈົ້າເຈດຕະນາບໍ່ດີ ເຈົ້າຈະບາບ, ຄັນເຈດຕະນາດີມັນກໍບໍ່ບາບນະ. ເພາະສະນັ້ນ ຍາດໂຍມນີ້ນະ ບໍ່ແມ່ນວ່າຖວາຍແລ້ວຈະເປັນບາບໂດຍສ່ວນດຽວເນາະ. ກໍຕ້ອງເບິ່ງອີກວ່າໃຈຂອງຜູ້ຖວາຍນະ ຜູ້ໃຫ້ນະ ຄິດແນວໃດ. ຄັນເຂົາຄິດດີກໍເປັນດີຫັ້ນແຫຼະ ເຈດຕະນາດີ ມັນຊິເປັນບາບຈັ່ງໃດແມ່ນບໍ່? ແຕ່ວ່າຄັນຮູ້ຢູ່ວ່າ ໂອ້ຍ ເພິ່ນຮັບບໍ່ຖືກບໍ່ຕ້ອງໄດ໋ນີ້ ເປັນເຫດໃຫ້ສາສະໜາເສື່ອມໄດ໋ ຢ່າເພິ່ນເຖາະ. ອັນນີ້ເລີ່ມມີໂທດແລ້ວເດ້ ຄຳວ່າຢ່າເພິ່ນເຖາະຂຶ້ນມານີ້. ຄວາມຈິງແລ້ວພວກເຮົາທຸກຄົນຕ້ອງເຮັດໜ້າທີ່ຊ່ອຍກັນຮັກສາທຳມະຄຳສອນ, ຊ່ອຍກັນຮັກສາ. ພະສົງເຂົາເຈົ້າກໍຮັກສາ, ຍາດໂຍມກໍຊ່ອຍກັນຮັກສາ, ສາສະໜາຈັ່ງຢູ່ລອດເດ້ເນາະ. ອັນນີ້ຊ່ອຍກັນເດີຍາດໂຍມເດີ. ທີ່ຜ່ານມາເຮັດແບບໃດກໍຕາມແຕ່ ບໍ່ຕ້ອງໄປຄິດຮອດມັນແລ້ວ. ຄັນໂຍມບໍ່ໄດ້ຮູ້ວ່າມັນຜິດເລີຍ, ໂຍມຕັ້ງໃຈຖວາຍເພິ່ນ ເພາະຢາກໃຫ້ເພິ່ນໄດ້ຮັບຄວາມສະດວກໄປ, ໂຍມກໍໄດ້ບຸນໄປແລ້ວ, ໂຍມບໍ່ຕ້ອງໄປຄິດອີ່ຫຍັງ. ສາສະໜາຊິເສື່ອມຫຼືຊິບໍ່ເສື່ອມ ມັນກໍເປັນໄປຕາມເງື່ອນໄຂຂອງມັນ, ແຕ່ວ່າໂຍມຫັ້ນນະບໍ່ໄດ້ແມ່ນເປັນບາບອີ່ຫຍັງ ເນື່ອງຈາກເຈດຕະນາໂຍມດີ. ອ້າວ ຄັນເຮົາມາຮັບຮູ້ໃໝ່ແລ້ວ ຂ້ອຍຕ້ອງເຮັດແບບໃໝ່ເດ້ນີ້, ເຮັດຈັ່ງໃດເຮົາຈຶ່ງເປື້ອງໂຕເຮົາໄດ້? ບໍ່ຢາກໃຫ້ເຮົາເປັນສ່ວນໜຶ່ງໃນການທຳລາຍສາສະໜາ. ເຮັດແບບນີ້ເດີ. ສົມມຸດວ່າມີໂຍມຄົນໃດຄົນໜຶ່ງກໍຕາມຢູ່ໃກ້ໆເພິ່ນຫັ້ນ, ເຮົາກໍເອົາເງິນໄປໃຫ້. ສົມມຸດວ່າໂຊເຟີລົດໄປນຳເພິ່ນຊະ, ເຮົາຢາກຈະໃຫ້ເພິ່ນໄດ້ຮັບຄວາມສະດວກ, ເຮົາກໍເອົາເງິນໄປໄວ້ນຳໂຊເຟີ 500,000 ບໍ ລ້ານໜຶ່ງບໍ ກໍຕາມແຕ່, ແລ້ວກໍບອກເພິ່ນ ອາຈານ ຂ້ານ້ອຍຂໍປະວາລະນາອາຈານເດີ, ຂ້ານ້ອຍເອົາເງິນໃຫ້ໂຊເຟີໄວ້ແລ້ວ 500,000 ບໍ ລ້ານໜຶ່ງ, ອາຈານຕ້ອງການອີ່ຫຍັງກະໃຫ້ບອກລາວເດີ. ອາຈານຕ້ອງການກາເຟບໍ ຕ້ອງການນ້ຳມັນບໍ ຕ້ອງການອາຫານບໍ ຕ້ອງການຕົວລົດບໍ ໃຫ້ບອກເຂົາເດີ ຂ້ານ້ອຍເດີ. ພາຍຫຼັງມາເນາະ ເພິ່ນຈະໄປຖາມເອົາເງິນນຳໂຊເຟີຫັ້ນເລີຍກໍຕາມແຕ່ ກໍເລື່ອງຂອງເຂົາ. ໂຍມຊື່ວ່າບໍ່ຜິດ ບໍ່ໄດ້ມີສ່ວນຮ່ວມໃນການເຮັດໃຫ້ສາສະໜາເສື່ອມ. ໂຍມກໍເປື້ອງຕົວເອງໄດ້ແບບນີ້. ອາດຈະມີຄົນວັດບໍຢູ່ຫັ້ນ ເປັນພໍ່ຊີແມ່ຂາວບໍຢູ່ຫັ້ນ ກະເອົາເງິນໄປມອບໄວ້ນຳເຂົາ ແລ້ວກະແຈ້ງພະ, ໂຍມກໍຊື່ວ່າບໍ່ຜິດແລ້ວເນາະ. ນະລຸມົນໃຊ່ໄໝ? ເວລານັ່ງສະມາທິຈິດຊອບຄິດໄປຕ່າງໆເຈົ້າຄ່ະ. ມັນເປັນເລື່ອງທຳມະດາໂຍມນະ. ເພາະວ່າເຮົາຍັງໄມ່ມີສະມາທິ. ຈິດມັນກໍຕ້ອງຟຸ້ງຊ່ານໄປເລື່ອງນີ້ເລື່ອງນັ້ນເປັນທຳມະດາ. ເຮົາກໍແຄ່ພະຍາຍາມມາຕາມລະລຶກຢູ່ໃນອາລົມຂອງສະມາທິທີ່ເຮົາຈະເລີນໃນຂໍ້ນັ້ນໆ ຈະເປັນລົມຫາຍໃຈກໍຕາມ ເປັນພຸດທານຸສະຕິກໍຕາມ ເປັນເມດຕາເປັນຕົ້ນກໍຕາມນະ. ແມ່ກອງຄຳ ແກ້ວຄຳພັນ. ນະມັດສະການຂ້ານ້ອຍ. ຂໍກາບຖາມ, ທຳບຸນດ້ວຍການໂອນເງິນ, ບໍ່ໄດ້ໄປເອງ, ໄດ້ບຸນສ່ຳກັບໄປຮອດສະຖານທີ່ເອງບໍ່ຂ້ານ້ອຍ? ເຮົາກຳລັງເວົ້າເລື່ອງເງິນຢູ່ເມື່ອກີ້ເນາະ, ກະຫວັງວ່າໂຍມແມ່ເພິ່ນຄົງຈະຟັງນຳກັນຢູ່. ການເຮັດບຸນນີ້ນະເນາະ ມັນມີຢູ່ສອງແບບ. ໜຶ່ງ ເຮັດດ້ວຍຕົນເອງ. ສອງ ໃຊ້ໃຫ້ຄົນອື່ນເຮັດນະ. ຖາມວ່າກຸສົນທີ່ມັນເກີດຂຶ້ນນັ້ນ ມັນສ່ຳກັນບໍ່? ກໍຕ້ອງເບິ່ງເຈດຕະນາເຮົານັ້ນແຫຼະ. ເຈດຕະນາເຮົາຫຼາຍບໍ່? ດີບໍ່? ຄວາມພະຍາຍາມໃນການເຮັດບຸນມັນຫຼາຍບໍ່? ແຕ່ວ່າເວົ້າເລື່ອງຂອງສັບປຸລິສະທານ, ພະພຸດທະເຈົ້າກໍບອກວ່າ ສັບປຸລິສະ ຄືສັດບຸລຸດນີ້ນະ ໃຫ້ທານດ້ວຍມືຕົນເອງ. ອັນນີ້ຈະບອກວ່າໃຫ້ທານດ້ວຍມືຕົວເອງໄດ້ບໍ່ລະ? ມັນກໍພໍເວົ້າໄດ້ຢູ່ເດ້, ເພາະກໍກົດເອງ, ເງິນກໍໄປຫາເອງນະ. ຕ່າງກັນແຕ່ວ່າພະເພິ່ນຮັບເງິນນະ ເພິ່ນຜິດ, ຈະຮັບເງິນທາງອອນລາຍກໍຕາມ, ຮັບເງິນເຂົ້າບັນຊີກໍຕາມ, ຮັບດ້ວຍມືຕົວເອງກໍຕາມ, ໃຫ້ຄົນໃດຄົນໜຶ່ງຮັບກໍຕາມ, ເພິ່ນເປັນອາບັດຂອງເພິ່ນເທົ່ານັ້ນເອງເນາະ. ບຸນຂອງຍາດໂຍມກໍໄດ້ນັ້ນແຫຼະ ຄັນເຈດຕະນາດີນະ, ແຕ່ກະມັນມີຄວາມກ່ຽວຂ້ອງກັບການວ່າເພິ່ນເປັນອາບັດ ຫຼື ບໍ່ເປັນອາບັດຫັ້ນ ເພີ່ມເຂົ້າມາຊື່ໆເນາະ. ເງື່ອນໄຂໃນການເປັນອາບັດ ຫຼື ບໍ່ເປັນອາບັດ ອາຈານກໍເວົ້າກ່ອນໜ້ານີ້ແລ້ວ, ກໍໃຫ້ໄປລອງຟັງຄືນເດີ. ນັດທະພົງ ສຸວັນນະສຸກ. ປາລາຊິກ ອະທິນນາທານາ ກັບນ້ອມລາບຂອງສົງໄວ້ເພື່ອຕົນ, ອັນນີ້ຄ້າຍກ່ຽວໄໝກັບຍັກຍອກຂອງສົງ? ອໍ ຍັກຍອກຂອງສົງຄືຕັ້ງໃຈຂະໂມຍເລີຍຄັບຜົມ. ຄຳວ່ານ້ອມລາບຂອງສົງມາເພື່ອຕົນນີ້ ຄືເຂົາຈະມາຖວາຍສົງ, ຕົວເອງກໍບອກວ່າ ໄມ່ຕ້ອງຖວາຍສົງຫຼອກ, ມາຖວາຍອາດຕະມາເລີຍ. ອັນນີ້ຮຽກວ່ານ້ອມລາບຂອງສົງມາເພື່ອຕົນເນາະ ນະ. ອັນຕ້ອງເຂົ້າໃຈດ້ວຍກັນນະ, ນ້ອມລາບຂອງສົງມາເພື່ອຕົນ ກໍຄືເຂົາຈະຖວາຍສົງ, ແຕ່ຕົວເອງບອກວ່າ ໂຍມໄມ່ຕ້ອງຖວາຍສົງ, ໂຍມມາຖວາຍອາດຕະມານີ້. ຢ່າງນີ້ຮຽກວ່ານ້ອມລາບຂອງສົງມາເພື່ອຕົນ. ແຕ່ຍັກຍອກຂອງສົງ ຄືເຂົາຖວາຍສົງໄປແລ້ວ, ສຳເລັດເປັນຂອງສົງແລ້ວ, ຕົວເອງກໍເອົາຂອງສົງໄປໃຊ້ສອຍ, ໄປທຳຢ່າງອື່ນ. ນີ້ຮຽກວ່າຍັກຍອກຂອງສົງ. ເປັນປາລາຊິກໄດ້ໄໝ? ກໍດູຕາມລາຄາຂອງທີ່ຕົວເອງຍັກຍອກໄປນະ. ອັນນີ້ກໍພູດໄປຕາມນີ້ເນາະ. ໂອ້ ສຸມິດຕາ ກາບນະມັດສະການ ກາບອາຈານ ສາທຸເດີ. ພິໄຊລະ ອະພິໄຊຫຼືເປົ່ານະ? ກາບສາທຸ ຈິງແທ້ຄັບຄູບາແຊມ. ຜົມນັບຖືພະຕະຖາຄົດເຈົ້າ, ຄູບາອາຈານຜູ້ປະຕິບັດດີປະຕິບັດຊອບ. ສ່ວນພະບາງຮູບຈະປະພຶດປະຕິບັດຊົ່ວຊ້າເລວຊາມ, ມີບາບກຳອັນລາມົກກໍແລ້ວແຕ່ເຂົາ. ສະໄໝພຸດທະການກໍຍັງມີ. ສ່ວນເຮົາມີທຳເປັນທີ່ເພິ່ງ, ມີທຳເປັນສະລະນະຄັບ. ຈະເລີນພອນ. ໂອ້ ສາທຸເລີຍ. ອະນຸໂມທະນາບຸນກັບໂຍມມາກເລີຍນະ, ໂຍມຄິດໄດ້ດີມາກ. ຮ້ານຂາຍເສື່ອນອນຊົງຫຍ່ອຍ. ກາບພະອາຈານ, ຂ້ານ້ອຍຂໍຖາມ, ເວລາສູດມົນມັກຈະມີອາການຄິດໄປທາງອື່ນ, ເອີ້ນວ່າຈິດຟຸ້ງຊ່ານບໍ່ຂ້ານ້ອຍ? ແລ້ວຈະແກ້ໄຂແນວໃດ? ຖືກແລ້ວເນາະ, ເວລາເຮົາສູດມົນໄປ ໃຈເຮົາຄິດໄປເລື່ອງນີ້ເລື່ອງນັ້ນ ເອີ້ນວ່າຟຸ້ງຊ່ານ. ແກ້ໄຂແນວໃດລະ? ກໍຕ້ອງພະຍາຍາມເອົາຈິດຈົດຈ່ອຢູ່ກັບບົດກັບພະຍັນຊະນະທີ່ເຮົາສວດນັ້ນ. ຄັນເຮົາສາມາດທຳຄວາມເຂົ້າໃຈໃນບົດພະຍັນຊະນະ, ຮູ້ຄວາມໝາຍຂອງມັນພ້ອມ ກໍເປັນການດີເນາະ. ຄັນຊັ້ນເຮົາກໍເລີຍຕ້ອງພະຍາຍາມຈົດຈ່ອຢູ່, ຈົດຈ່ອ. ຄຳວ່າຈົດຈ່ອຢູ່ກໍຄືບໍ່ໃຫ້ໃຈມັນຄິດອອກໄປນອກນັ້ນແຫຼະ. ເມື່ອໃຈມັນຄິດໄປນອກ ເອີ້ນວ່າຟຸ້ງຊ່ານ, ເຮົາກໍຈົດຈ່ອຢູ່ກັບສິ່ງທີ່ເຮົາສວດສາທະຍາຍນັ້ນເນາະ. ແລ້ວກໍພະຍາຍາມຝຶກສະມາທິ, ຝຶກສະມາທິຂຶ້ນ, ພະຍາຍາມຮູ້ໂຕໄວໆ, ຮູ້ໂຕໄວໆຂຶ້ນ. ທຸກຄົນມັນເປັນໄປໄດ້ທັງໝົດນະ, ຕ່າງກັນແຕ່ວ່າຜູ້ໃດຈະຮູ້ໂຕໄວເທົ່ານັ້ນເອງເນາະ. ປັນກັນທຸກຄົນເດີ ເປັນກັນໄດ້ທຸກຄົນ. ເວລາສວດມົນແລ້ວມັນກະຟຸ້ງສ້ານໄປທາງອື່ນນີ້ນະ ແລ້ວກະໃຫ້ພະຍາຍາມກັບເຂົ້າມາຮູ້ໂຕໄວໆເນາະ ແລ້ວກະພະຍາຍາມຈົດຈ່ອຢູ່ກັບບົດທີ່ເຮົາສວດນັ້ນ. ຄຳໄຂ. ນະມັດສະການພະອາຈານ ຂໍໂອກາດແດ່ ຢາກໃຫ້ພະອາຈານອະທິບາຍກ່ຽວກັບການຂົ່ມຈິດ, ການຍົກຈິດ ແລະ ການປ່ອຍຈິດ ຄວນເຮັດຕອນໃດຂະນ້ອຍ? ໄອ້ຕອນນີ້ນີ້ເພິ່ນມຸ່ງເຖິງ ຫາໂດຍຈຳເພາະເຈາະຈົງແລ້ວນີ້ ໝາຍເຖິງຕອນທີ່ເຮົາກຳລັງຈະເລີນສະມາທິເນາະ. ການທີ່ເຮົາກຳລັງຈະເລີນສະມາທິນີ້ນະ ເພິ່ນບອກວ່າຄວນຍົກຈິດໃນຄາວທີ່ຄວນຍົກ, ຄວນຂົ່ມຈິດໃນຄາວທີ່ຄວນຂົ່ມ, ຄວນປ່ອຍຈິດໃນຄາວທີ່ຄວນປ່ອຍ. ຕອນໄປນັ່ງສະມາທິນີ້ ຫາກວ່າໃຈມັນນີ້ມີຄວາມຟຸ້ງສ້ານ ຫຼືວ່າຕັນຫາມັນມີກຳລັງຂຶ້ນ ຄວນຂົ່ມມັນ. ຕັນຫາແຮງກ້າ, ຄວາມໂກດເຄືອງເກີດຂຶ້ນ, ຄວາມຟຸ້ງສ້ານມີກຳລັງ. ນີ້ເອີ້ນວ່າຈິດເວລາທີ່ນັ່ງສະມາທິ ເມື່ອມັນເປັນແບບນັ້ນຕ້ອງຂົ່ມມັນ. ນີ້ເອີ້ນວ່າຂົ່ມຈິດໃນຄາວທີ່ຄວນຂົ່ມ. ຄວນຍົກຈິດໃນຄາວທີ່ຄວນຍົກນີ້ລະ ຈິດມັນຫົດຫູ່ທໍ້ຖອຍ, ຖີນະມິດຖະເລີ່ມເກີດຂຶ້ນ, ຄວາມພຽນຢ່ອນຍານລົງ. ນີ້ຄວນຍົກຈິດໃນເວລານັ້ນ. ຈະຫາອຸບາຍໃດອຸບາຍໜຶ່ງມາຍົກຈິດເນາະ ໂດຍການຈະເລີນປີຕິສຳໂພດຊົງບໍ ວິລິຍະສຳໂພດຊົງບໍ ຫຼືວ່າທຳມະວິຈະຍະສຳໂພດຊົງບໍ ກໍຕາມແຕ່ ເອົາມາຍົກມັນ. ຄວນປ່ອຍຈິດໃນຄາວທີ່ຄວນປ່ອຍ ກໍຄືເວລາໃດກໍຕາມ ເມື່ອຈະເລີນສະມາທິໄປ ຈິດມັນເລີ່ມນິ່ງໃນອາລົມທີ່ເຮົາຈະເລີນຢູ່ນັ້ນ ອັນນີ້ກໍປ່ອຍມັນ ບໍ່ຕ້ອງຂົ່ມ ບໍ່ຕ້ອງຍົກ ປ່ອຍມັນ ຮູ້ມັນກໍພໍ. ແບບນີ້ແຫຼະເອີ້ນວ່າ ຂົ່ມໃນຄາວທີ່ຄວນຂົ່ມ, ຍົກໃນຄາວທີ່ຄວນຍົກ, ປ່ອຍໃນຄາວທີ່ຄວນປ່ອຍ. ມຸ່ງເນັ້ນໄປຕອນທີ່ຈະເລີນສະມາທິເນາະ, ມຸ່ງເນັ້ນໄປໃນການຈະເລີນສະມາທິນັ້ນ. ແຕ່ຕອນທຳມະດານີ້ເຮົາສາມາດຍົກ, ສາມາດຂົ່ມ, ສາມາດປ່ອຍໄດ້ບໍ່? ກໍຖາມ ໃຊ້ໂວຫານນັ້ນໄດ້ຢູ່ຄືກັນເດ້. ແຕ່ມຸ່ງເນັ້ນຕອນທີ່ເພິ່ນເວົ້າໃນພະສູດນີ້ ມຸ່ງເນັ້ນໄປຕອນທີ່ຈະເລີນສະມາທິເທົ່ານັ້ນເນາະ. ຕ້ອຍສຸທຳມາ ຍາຕິທຳທ່າແຂກເນາະ. ສັນນ້ຳໜ້ອຍໜຶ່ງກ່ອນເດີ. ຂ້ານ້ອຍຂໍຖາມແດ່ ເຮັດພາເຂົ້າເດິກທຸກປີໃຫ້ພໍ່ແມ່ທີ່ເສຍໄປ ເພິ່ນຊິໄດ້ຮັບບຸນນຳບໍ່ຂ້ານ້ອຍ? ອາຈານບໍ່ເຂົ້າໃຈຄຳວ່າພາເຂົ້າເດິກຂອງເພິ່ນເດ້. ເປັນແນວໃດເຮັດພາເຂົ້າເດິກນີ້? ໝາຍຄວາມວ່າແນວໃດພາເຂົ້າເດິກນີ້? ໃຫ້ແມ່ອອກຕ້ອຍຖາມເຂົ້າມາໃໝ່ ແລ້ວຈະຕອບໃຫ້ໃນມື້ໃໝ່ເດີ. ຄັນຫາກວ່າພາເຂົ້າເດິກນັ້ນ ໝາຍເຖິງວ່າເອົາໄປວາງໄວ້ຕາມຊຸມຮົກກົກໄມ້ ເອົາໄປວາງໄວ້ນີ້ໄວ້ນັ້ນ ຊິໄດ້ບໍ່? ມັນບໍ່ມີຜູ້ຮັບ, ທານມັນບໍ່ສຳເລັດ, ມັນບໍ່ມີຜູ້ຮັບ, ມັນຈະອຸທິດໃຫ້ໄດ້ຈັ່ງໃດ ແມ່ນບໍ່? ຖານະວິໂຣ ອະນູປຸພີກະຖາເດ ຂ້ານ້ອຍ. ເພິ່ນໜ້າຈະຖາມວ່າ ອະນຸປຸພີກະຖາເປັນແນວໃດເນາະ? ອະນຸປຸພີກະຖາກໍຄືຄາຖາທີ່ສະແດງໄປຕາມລຳດັບ ເອີ້ນວ່າອະນຸປຸພີກະຖາ. ມີຫຍັງແດ່ລະ? ທານ, ສິນ, ສະຫວັນເນາະ, ຄວາມຕ່ຳຊາມຂອງກາມ, ການອອກຈາກກາມ, ນີ້ເອີ້ນວ່າອະນຸປຸພີກະຖາ. ສະແດງເລື່ອງທານກ່ອນ ແລ້ວສະແດງເລື່ອງສິນຕາມລຳດັບຂອງທານ, ສະແດງເລື່ອງອານິສົງຂອງສິນຂອງທານວ່າໄປເກີດໃນສະຫວັນ, ອະທິບາຍເລື່ອງສະຫວັນໃນລຳດັບຖັດໄປຈາກສິນ ແລະ ອະທິບາຍເລື່ອງຄວາມຕ່ຳຊາມຂອງກາມ, ຄວາມເສົ້າໝອງຂອງກາມມະຄຸນນັ້ນ ໃຫ້ເຫັນໂທດຂອງມັນ ລຳດັບຈາກສະຫວັນ ແລະ ສະແດງອານິສົງຂອງການອອກຈາກກາມ ເອີ້ນວ່າເນກຂຳມານິສັງສະ ອອກຈາກກາມແບບໃດ, ມີດີແບບໃດ, ເປັນຜົນແບບໃດ. ນີ້ເອີ້ນວ່າອະນຸປຸພີກະຖາ. ແລະ ສຸດທ້າຍກໍຄືອະລິຍະສັດສີ່, ສະແດງໃຫ້ເຫັນອະລິຍະສັດສີ່ໃນທຳມະຄັ້ງນັ້ນໆ. ນີ້ເອີ້ນວ່າອະນຸປຸພີກະຖາ. ທານ, ສິນ, ສະຫວັນ, ໂທດຂອງກາມ ແລະ ອານິສົງຂອງການອອກຈາກກາມ. ເອີ້ນວ່າອະນຸປຸບພິກະຖາເນາະ. ພໍ່ອອກແສງລາຕີ ນະມັດສະການອາຈານ ສາທຸເດີ. ແມ່ອອກຮັນນີ້ ນ້ອມກາບນະມັດສະການພະອາຈານ ສາທຸ ອະນຸໂມທະນາບຸນກັບທຸກຄົນທຸກທ່ານ ຂໍໃຫ້ມີຄວາມສຸກທົ່ວໜ້າກັນເດີ. ໂຍມຫຍັງເນາະນີ້ ທິຕິນັດລະ ທິຕິນາດເນາະ ທິຕິນາດ ຂໍນ້ອມກາບນະມັດສະການພະອາຈານຄ່ະ. ຈະເລີນພອນ ສາທຸ ຂໍໃຫ້ມີຄວາມສຸກ. ໜູດົນບໍ? ອ່ານວ່າຈັ່ງໃດນີ້ນະ? ໂດຍນະມັດສະການພະອາຈານ ຄືວ່າຂ້ານ້ອຍຢາກບວດ ແລ້ວແມ່ຂ້ານ້ອຍຫ້າມບໍ່ໃຫ້ບວດ ແລ້ວຖ້າຂ້ານ້ອຍດື້ບວດແບບນີ້ ຂ້ານ້ອຍຊິບາບບໍ່? ຂ້ານ້ອຍຢາກບວດ ແຕ່ແມ່ຫ້າມບໍ່ໃຫ້ບວດ ຄັນດື້ບວດນີ້ຊິບາບບໍ່? ກໍຕ້ອງເບິ່ງບາບມັນເປັນແນວໃດ ບາບຫັ້ນນະ. ໃຈບໍ່ດີລະບາບ, ຄວາມໂລບເກີດຂຶ້ນໃນໃຈລະບາບ, ຄວາມໂກດເກີດຂຶ້ນໃນໃຈລະບາບ, ຄວາມຫົວດື້ເກີດຂຶ້ນໃນໃຈກະບາບ, ຄວາມຫົດຫູ່ທໍ້ໄຖ, ຄວາມແຄງໄດ້ແຄງດີເປັນຕົ້ນເກີດຂຶ້ນໃນໃຈ, ບວດຫຼືບໍ່ບວດກະບາບນະ. ແຕ່ຫາກເຮົາມີເຈດຕະນາໃນການທີ່ຈະຈະເລີນກຸສົນ, ຄິດວ່າທາງນີ້ເປັນທາງທີ່ຖືກຕ້ອງແລ້ວ, ເຮົາກໍອອກບວດ. ອັນນີ້ກໍບໍ່ໄດ້ວ່າບາບຫຼືບໍ່ບາບຫຍັງດອກເນາະ, ບໍ່ໄດ້ກ່ຽວກັນນະ. ແຕ່ວ່າພໍ່ແມ່ບາງເທື່ອເພິ່ນອາດຈະໃຈບໍ່ດີ, ອາດຈະໃຈເສຍ ຫາກເຮົາບໍ່ໄດ້ໂອ້ລົມໃຫ້ເພິ່ນເຂົ້າໃຈດີໆກ່ອນຫັ້ນນະ. ບາງເທື່ອພໍ່ແມ່ໃຈເສຍເລີຍ ອາດຈະໄປຮ້າຍໄປດ່າ ໄປເວົ້າໄປວ່າໃຫ້ພະ ເປັນຫຍັງຄືໃຫ້ລູກຂ້ອຍບວດແນວນີ້ແນວນັ້ນ ຫຼືອາດຈະໄປຕາມເຮັດບໍ່ດີຢ່າງໃດຢ່າງໜຶ່ງ, ອັນນັ້ນອາດຈະເປັນໂທດຕາມມາຊື່ໆເນາະ. ຄັນວ່າເຮົາບວດແລ້ວກໍແລ້ວໄປ ກໍບໍ່ເປັນຫຍັງເນາະ, ກໍບໍ່ໄດ້ບາບອີ່ຫຍັງ. ບົວໄຂ ນ້ອມນະມັດສະການພະອາຈານແຊມ, ຂ້ານ້ອຍຂໍໂອກາດຖາມແດ່, ຂັນຫ້າປະກອບມີຫຍັງແດ່? ແຕ່ລະອັນແມ່ນຫຍັງ? ຂ້ານ້ອຍຊ່ວຍອະນຸເຄາະອະທິບາຍໃຫ້ຂ້ານ້ອຍຮູ້ແດ່. ຄວາມຈິງແລ້ວຂັນຫ້າເຮົາໄດ້ເວົ້າໄປກ່ອນໜ້ານີ້ແລ້ວແມ່ນບໍ່? ກໍເວົ້າຄືນອີກຫຍໍ້ໆເນາະ. ຄຳວ່າຂັນກ່ອນ, ຂັນແປວ່າກອງ, ໝູ່, ໝວດກໍໄດ້ເນາະ. ກອງຂອງຮູບກໍເອີ້ນວ່າຮູບຂັນ, ກອງຂອງເວທະນາກໍເອີ້ນວ່າເວທະນາຂັນ, ກອງຂອງສັນຍາກໍເອີ້ນວ່າສັນຍາຂັນ, ກອງຂອງສັງຂານກໍເອີ້ນວ່າສັງຂານລະຂັນ, ກອງຂອງວິນຍານກໍເອີ້ນວິນຍານນະຂັນ. ຮູບຂັນກໍຄືຮູບຮ່າງກາຍທັງໝົດເລີຍ ເອີ້ນວ່າຮູບຂັນເນາະ. ເວທະນາຂັນກໍຄືຄວາມຮູ້ສຶກສຸກ, ຮູ້ສຶກທຸກ, ຄວາມຮູ້ສຶກເປັນກາງໆ ເອີ້ນວ່າເວທະນາຂັນ, ການສະເຫວີຍອາລົມສຸກທຸກອຸເບກຂານັ້ນ. ສັນຍາຂັນກໍຄືການທີ່ທຳມະຊາດຢ່າງໜຶ່ງໄປຈື່ສິ່ງນີ້ສິ່ງນັ້ນ, ຈື່ຮູບ, ຈື່ສຽງ, ຈື່ກິ່ນ, ຈື່ລົດ, ຈື່ສຳຜັດ, ຈື່ເລື່ອງລາວນີ້ນັ້ນ, ເອີ້ນວ່າສັນຍາຂັນເນາະ. ສັງຂານລະຂັນກໍຄືທຳມະຊາດທີ່ປຸງແຕ່ງຈິດ, ປຸງແຕ່ງໃຫ້ຄິດດີແດ່, ຄິດບໍ່ດີແດ່, ປຸງແຕ່ງໃຫ້ໂລບ, ໃຫ້ໂກດ, ໃຫ້ຫຼົງແດ່, ປຸງແຕ່ງໃຫ້ຖືເນື້ອຖືໂຕ, ໃຫ້ຂີ້ຄ້ານມັກງ່າຍແດ່, ປຸງແຕ່ງໃຫ້ມີສັດທາ, ໃຫ້ມີສະຕິ, ໃຫ້ມີປັນຍາແດ່. ອັນນີ້ເອີ້ນວ່າສັງຂານລະຂັນ. ມີທັງສັງຂານຝ່າຍບໍ່ດີ ແລະ ຝ່າຍດີ. ສ່ວນວິນຍານນະຂັນກໍຄືທຳມະຊາດທີ່ໄປຮູ້. ຮູ້ຫຍັງລະ? ຮູ້ຮູບທາງຕາ, ຮູ້ສຽງທາງຫູ, ຮູ້ກິ່ນທາງດັງ, ຮູ້ລົດຊາດທາງລີ້ນ, ຮູ້ສຳຜັດເຢັນຮ້ອນອ່ອນແຂງທາງກາຍ ແລະ ຮູ້ທຳອາລົມທາງໃຈ. ນີ້ເອີ້ນວ່າວິນຍານເນາະ. ສະນັ້ນຂັນຫ້າກໍຄື ຮູບ, ເວທະນາ, ສັນຍາ, ສັງຂານ, ວິນຍານ. ເອີ້ນວ່າຮູບຂັນ, ເວທະນາຂັນ, ສັນຍາຂັນ, ສັງຂານລະຂັນ ແລະ ວິນຍານນະຂັນນະ. ຈິນຕະນາ ອ່ອງມະລິ ກາບສາທຸຈ້າ ພະອາຈານແຊມ ຊັດເຈນໃນທຳ ສົມເປັນຈິດຕະວັນສະຫວ່າງໃນທຳ ກາບສາທຸຄ່າ. ສາທຸເດີ. ຮັດ ໄຊຍະສອນ ສາທຸ ສາທຸ ນ້ອມກາບນະມັດສະການພະອາຈານແຊມ. ຂ້ານ້ອຍເບິ່ງຟັງພະອາຈານຈາກແຂວງອັດຕະປື ຂ້ານ້ອຍ. ໂອ້ ສາທຸເດີ ຂໍໃຫ້ມີຄວາມສຸກເດີ ທາງອັດຕະປື. ສົມບັດ ວີລະວົງ ອາຈານ ຂ້ານ້ອຍຂໍຖາມແດ່, ພະທີ່ສັກຍັນດູດວງ ອະທິບາຍແດ່ຂ້ານ້ອຍ. ອະທິບາຍແບບໃດເນາະ ພະສັກຍັນດູດວງ? ຜູ້ໃດກໍໜ້າຈະຮູ້ແລ້ວຕິເນາະ ພະສັກຍັນເປັນແນວໃດ ພະດູດວງເປັນແນວໃດ ບໍ່ຈຳເປັນຕ້ອງອະທິບາຍກໍໄດ້ຕິບໍ່ເນາະ. ແຕ່ຖ້າຖາມວ່າມັນຜິດບໍ່? ກໍບໍ່ມີໃນສາສະໜາພຸດຫັ້ນນະ. ຖ້າຫາກເຈົ້າມີຄວາມປະສົງຢາກຈະສັກຍັນ ຢາກດູດວງໃຫ້ໄດ້ລາບສັກກາລະ ເຈົ້າລ້ຽງຊີບບໍ່ຊອບ. ເພາະການລ້ຽງຊີບຂອງພະກໍຄືບິນທະບາດບໍລິໂພກເນາະ. ຫາກວ່າເຈົ້າໄປສັກຍັນດູດວງເພື່ອປະຈົບປະແຈງຊາວບ້ານ ຢາກໃຫ້ຊາວບ້ານນັ້ນນະມາຮັກມາແພງເຈົ້າ, ເຈົ້າປະທຸດສະຮ້າຍຕະກຸນ, ເປັນອາບັດພ້ອມ, ມີໂທດນຳເນາະ. ຄັນຊັ້ນເດີ ການເຮັດແບບນັ້ນຈຶ່ງເປັນເລື່ອງທີ່ບໍ່ເໝາະບໍ່ສົມບໍ່ຄວນສຳລັບພະເນາະ. ໂຕພອດ ໄຊຍະເພັດ ໂອ້ ຍາດຕິທຳສະຫວັນນະເຂດນີ້ເນາະ, ເພິ່ນເປັນແຟນຕົວຍົງຂອງວັດປ່ານາຂາມເດ້ນີ້. ໄລສົດຕອນໃດເພິ່ນມາຟັງຕະຫຼອດ. ຕອນທີ່ຍ່າງທຸດົງລົງໄປ ເພິ່ນກໍນິມົນໄປຂຶ້ນເຮືອນໃໝ່ເພິ່ນເນາະ, ໂຍມໂຕພອດ ໂຍມນ້ອຍ. ຂ້ານ້ອຍຂໍໂອກາດຖາມຕໍ່ຈາກຄຳຖາມມື້ຄືນນີ້ ແລ້ວກຳມະບົດໝາຍເຖິງຫຍັງຂ້ານ້ອຍ? ກຳມະບົດໝາຍເຖິງຫຍັງ? ກຳນີ້ມີສອງປະເພດເດີ, ກຳ ແລະ ກຳມະບົດເນາະ. ກຳມະບົດເປັນກຳແນ່ນອນ, ກຳບາງຢ່າງບໍ່ເປັນກຳມະບົດ. ຟັງເຂົ້າໃຈບໍ່ນີ້ໂຍມໂຕພອດ? ກຳມະບົດເປັນກຳແນ່ນອນ, ແຕ່ກຳບາງຢ່າງບໍ່ເປັນກຳມະບົດ. ຢ່າງເຊັ່ນ ຟຸ້ງຊ່ານ, ຟຸ້ງຊ່ານນີ້ເປັນກຳບໍ່? ກໍເປັນກຳແຫຼະ, ເປັນອະກຸສົນກຳ, ແຕ່ມັນບໍ່ເປັນກຳມະບົດຂໍ້ໃດເລີຍ, ແມ່ນບໍ່? ມັນບໍ່ເປັນກຳມະບົດຂໍ້ໃດເລີຍ. ເອົາມືໄປຕົບຫົວເຂົາ ເປັນກຳບໍ່? ກໍເປັນກຳ, ແຕ່ມັນເປັນກຳມະບົດຂໍ້ໃດ? ມັນບໍ່ເປັນກຳມະບົດຂໍ້ໃດ, ສົມມຸດວ່າຈັ່ງຊີ້ນະ. ເພາະສະນັ້ນນີ້ເນາະ, ກຳບາງຢ່າງນີ້ບໍ່ເປັນກຳມະບົດກໍໄດ້. ຢ່າງເຊັ່ນ ເຮົາໄປອິດສາໝູ່, ເຫັນຜູ້ນັ້ນງາມກວ່າ, ເຫັນຜູ້ນີ້ດີກວ່າ, ເຫັນຜູ້ນັ້ນປະເສີດກວ່າ, ເຫັນຜູ້ນັ້ນໄດ້ລາບສັກກາລະສັນລະເສີນ, ເປັນກຳບໍ່? ເປັນກຳ. ເປັນກຳປະເພດໃດ? ອະກຸສົນກຳ. ເປັນກຳມະບົດຂໍ້ໃດ? ບໍ່ເປັນກຳມະບົດເລີຍ. ສະນັ້ນເປັນກຳນັ້ນແຫຼະ, ແຕ່ບໍ່ເປັນກຳມະບົດ ແບບນີ້ເນາະ. ບໍ່ມີເວລາທີ່ຈະບໍ່ເປັນກຳ. ຕອນຄິດດີ ເວົ້າດີ ເຮັດດີ ກໍເປັນກຳດີ. ຕອນຄິດຊົ່ວ ເວົ້າຊົ່ວ ເຮັດຊົ່ວ ກໍເປັນກຳຊົ່ວ. ແຕ່ວ່າກຳດີກຳຊົ່ວບາງປະການບໍ່ເປັນກຳມະບົດເທົ່ານັ້ນເອງເນາະ. ໂຍມນະລຸມົນ ສາທຸ ຂ້ານ້ອຍຟັງຈາກຍີ່ປຸ່ນເຈົ້າຄ່ະ ຊອບທຳທີ່ພະອາຈານເທດເຈົ້າຄ່ະ. ອໍ ຈະເລີນພອນ ສາທຸເດີ ຂໍໃຫ້ມີຄວາມສຸກເນາະ ທາງຍີ່ປຸ່ນ ຂໍໃຫ້ມີຄວາມສຸກເດີ. ທອນ ເພຍສາຂາ ກາບນະມັດສະການຂ້ານ້ອຍ ຂ້ານ້ອຍຢາກເຮັດໃຫ້ພໍ່ຂ້ານ້ອຍຟັງທຳ ມີສິນ ຈະເຮັດແນວໃດດີ? ໂອ້ ຍາກຢູ່ໃດ໋ນີ້ເນາະ. ໄອ້ລຳພັງໂຕເຮົາຢາກເຮັດໃຫ້ຕົວເອງຍິນດີໃນການຟັງທຳ, ຍິນດີໃນການຮັກສາສິນ, ຍິນດີໃນການຈະເລີນພາວະນາ, ມັນກໍຍາກແລ້ວນະ. ຢາກເຮັດໃຫ້ຕົວເອງມີສິນມີທຳນີ້ນະ. ອັນນີ້ຢາກໃຫ້ຜູ້ອື່ນມີສິນມີທຳນີ້ ໂອ້ຍ ຍາກຫຼາຍ. ອາດຕະມາກໍເລີຍມັກເລົ່າເລື່ອງຂອງພະສາລີບຸດເຖລະໃຫ້ຍາດໂຍມຟັງ. ພະສາລີບຸດເຖລະນີ້ເພິ່ນເປັນພະອະລະຫັນ, ເປັນຜູ້ເລີດດ້ວຍປັນຍາ, ອັກຄະສາວົກເບື້ອງຂວາຂອງພະສຳມາສຳພຸດທະເຈົ້າ. ມາບວດໃນພຸດທະສາສະໜານີ້ 44 ປີ. ແຕ່ວ່າແມ່ຍັງເປັນມິດສາທິດຖິຢູ່ເຮືອນພຸ້ນ. ແມ່ບໍ່ຟັງທຳ, ແມ່ບໍ່ຮັກສາສິນເລີຍ. ເປັນຫຍັງເພິ່ນຄືປ່ອຍໃຫ້ໄດ້ຂະໜາດນັ້ນ? ເພິ່ນກໍໄປດຶງເອົານ້ອງເພິ່ນມາ. ນ້ອງຫົກຄົນເອົາມາບວດເປັນພະອະລະຫັນໝົດ, ແຕ່ແມ່ເປັນມິດສາທິດຖິ ໂພດບໍ່ໄດ້ ໂພດແມ່ນີ້ນະ. ຂະໜາດເປັນພະສາລີບຸດໃດ໋, ເປັນຜູ້ແຕກສານໃນຄຳສອນຂອງພະພຸດທະເຈົ້າໃດ໋, ເປັນຜູ້ສາມາດຈຳແນກແຈກແຈງທຳໃຫ້ເຂົາເຈົ້າຟັງໄດ້ໃດ໋, ແຕ່ບໍ່ສາມາດເຮັດໃຫ້ແມ່ນີ້ມາຟັງທຳໄດ້, ບໍ່ສາມາດເຮັດໃຫ້ແມ່ມີສິນໄດ້. ເປັນຫຍັງຄືເປັນແບບນັ້ນ? ບາງສິ່ງບາງຢ່າງເຮົາບໍ່ສາມາດເຮັດໄດ້ໃດ໋, ແຕ່ເຮົາກໍແຄ່ພະຍາຍາມ. ຄັນເພິ່ນບໍ່ມາຟັງທຳ ກໍນິມົນຄູບາອາຈານໄປເທດໃຫ້ເພິ່ນຟັງຢູ່ເຮືອນນັ້ນແຫຼະ. ບໍ່ກໍໄປເປີດທຳມະຢູ່ໃກ້ໆ ໃຫ້ເພິ່ນໄດ້ຍິນເອົາ ເທື່ອລະໜ້ອຍ ໃຫ້ມັນຊຶມເທື່ອລະໜ້ອຍ ເທື່ອລະໜ້ອຍໄປແບບນັ້ນເອົາ. ແຕ່ບໍ່ໄດ້ໝາຍຄວາມວ່າເຮົາເຮັດແລ້ວເພິ່ນຈະຕ້ອງເປັນແບບທີ່ເຮົາຕ້ອງການໃຫ້ເປັນ ບໍ່ແມ່ນເດ້. ຄັນຊັ້ນພະສາລີບຸດຊິຖ້າເຮັດຫຍັງ 44 ປີ ຈົນມື້ຕົວເອງຊິຕາຍ ມື້ສຸດທ້າຍແຫຼະ ຈັ່ງຄ່ອຍໄປໂຜດແມ່ໄດ້, ແມ່ຈັ່ງໄດ້ຟັງທຳ ຈັ່ງບັນລຸເປັນພະໂສດາບັນ ມື້ເພິ່ນຕາຍ. ບວດໃນພຸດທະສາສະໜາ 44 ປີ. ຄັນຊັ້ນພໍ່ແມ່ນີ້ເຮົາໂຜດຍາກເດ້, ແຕ່ກໍຕ້ອງພະຍາຍາມ ກໍພາເພິ່ນໄປວັດ ພາເພິ່ນໄປວາ ໃຫ້ເພິ່ນໄດ້ພົບພໍ້ຄູບາອາຈານ ໃຫ້ຄູບາອາຈານໄດ້ບອກໄດ້ສອນໄດ້ແນະໄດ້ນຳເພິ່ນເທື່ອລະໜ້ອຍເທື່ອລະໜ້ອຍໄປແບບນີ້ເນາະ, ກໍຈະມີໂອກາດຊ່ວຍເຫຼືອເພິ່ນໄດ້. ແຕ່ກໍຕ້ອງເຂົ້າໃຈຢູ່ສະເໝີວ່າ ເຮົາເຮັດດີແລ້ວ ບໍ່ແມ່ນວ່າເພິ່ນຈະເປັນໄປຕາມທີ່ເຮົາຄິດຫັ້ນ. ເຮົາກໍຕ້ອງວາງໃຈແບບນີ້ນຳເນາະ. ຄຳຈັນນັ້ນຫວາ ອ່ານວ່າໄງ? ຄຳຊະນັດລະ. ໂດຍຂ້ານ້ອຍກາບຂໍໂອກາດພະອາຈານ ຕາມພະວິໄນນ້ຳປານະທີ່ສັນໄດ້. ຂ້ານ້ອຍດູໃນເນັດແລ້ວ ມີຂຽນບອກໄວ້ວ່າ ນ້ຳສີເຂັ້ມ ຫຼື ມີຄວາມສ້າ ຄວນງົດ, ແຕ່ເຄີຍຟັງພະອາຈານວ່າ ໂຄກໄມ່ມີນ້ຳຕານສັນໄດ້. ຂ້ານ້ອຍສັບສົນ, ເຮົາຄວນພິຈາລະນາຕົງໄຫນເປັນຫຼັກໃນການພິຈາລະນາ? ຂ້ານ້ອຍດື່ມໂຄກດື່ມສ້າຜິດໄໝຂ້ານ້ອຍ? ຕ້ອງເຂົ້າໃຈແບບນີ້ນະໂຍມນະ, ນ້ຳປານະນີ້ນະ ມັນຕ້ອງທຳຈາກຜົນລະໄມ້, ທຳຈາກໃບໄມ້, ທຳຈາກດອກໄມ້, ທຳຈາກຢ່າງອື່ນແບບນີ້ ຮຽກວ່ານ້ຳປານະເນາະ. ແຕ່ຕ້ອງເປັນຜົນລະໄມ້ທີ່ພຸດທະເຈົ້າອະນຸຍາດ, ເປັນໃບທີ່ພຸດທະເຈົ້າອະນຸຍາດ, ເປັນດອກທີ່ພຸດທະເຈົ້າອະນຸຍາດ ແລະ ເຫງົ້ານີ້ມີຢ່າງດຽວ ຄືເຫງົ້າບົວທີ່ພຸດທະເຈົ້າອະນຸຍາດໃຫ້ທຳນ້ຳປານະ. ນ້ຳປານະຕ້ອງເປັນນ້ຳທີ່ໄມ່ໄດ້ຕົ້ມດ້ວຍນະ ແລະ ໄມ່ໃຊ່ເອົາຜົນລະໄມ້ ເອົາຜັກມາປັ່ນດ້ວຍ, ຕ້ອງມີການກຣອງເອົາກາກມັນອອກ ໃຫ້ເຫຼືອສະເພາະນ້ຳ ແລະ ປະສົມກັບນ້ຳດື່ມເຂົ້າໄປ ຈຶ່ງຈັດວ່າເປັນນ້ຳປານະນະ. ທີນີ້ນ້ຳປານະທ່ານຫ້າມຕົ້ມ ຫ້າມທຳໃຫ້ສຸກ. ຜົນລະໄມ້ກຣອງທີ່ມີການຜ່ານຄວາມຮ້ອນ ຜ່ານໄຟ, ຄູບາອາຈານບາງຮູບທ່ານກໍເລີຍໄມ່ສັນ ເພາະເຂົ້າໃຈວ່າມັນສຸກເພາະມີການຜ່ານຄວາມຮ້ອນ ຢ່າງນີ້ເນາະ. ທີນີ້ມາຖາມວ່າໂຄກລະໂຍມ? ໄມ່ໃຊ່ແຄ່ໂຄກຫຼອກໂຍມ, ນ້ຳເຄື່ອງດື່ມ ໄມ່ວ່າຈະເປັນໂຄກ ໄມ່ວ່າຈະເປັນໂຊດາມະນາວ ໄມ່ວ່າຈະເປັນອະໄລຕ່າງໆ ທີ່ມັນມີຄວາມສ້າຢູ່ນະ, ບາງທີນີ້ປະສົມ ອາດຈະປະສົມເຂົ້າໄປ. ຫາກເປັນນ້ຳຕານເນີ້ຍ ພະພຸດທະເຈົ້າອະນຸຍາດຢູ່ນະ, ຖ້າເປັນນ້ຳຕານຂອງອ້ອຍນະ. ແຕ່ນ້ຳຕານໃດທຳມາຈາກຜົນລະໄມ້ເນີ້ຍ ທຳມາຈາກອາຫານ, ນ້ຳຕານນັ້ນຈັດເປັນອາຫານດ້ວຍ. ເພາະສະນັ້ນ ຫາກມີນ້ຳຕານປະສົມຢູ່, ນ້ຳຕານນັ້ນດັນທຳມາຈາກມັນສຳປະຫຼັງບ້າງ, ທຳມາຈາກຂ້າວໂພດບ້າງເນີ້ຍ, ນ້ຳຕານປະເພດນີ້ເປັນອາຫານ, ເອົາໄປປະສົມກັບໂຄກກັບນ້ຳດື່ມອັດລົມນະ, ມັນກໍກາຍເປັນອາຫານໄປ, ພະສັນເວລາວິການໄມ່ໄດ້. ແຕ່ຖ້າຫາກວ່າເປັນໂຄກກໍຕາມ, ເປັນໂຊດາມະນາວເປັນຕົ້ນກໍຕາມ ທີ່ໄມ່ມີສ່ວນປະສົມຂອງນ້ຳຕານເລີຍ, ທ່ານກໍສັນໄດ້ປົກກະຕິນະ. ແຕ່ຖ້າຫາກມີສ່ວນປະສົມຂອງນ້ຳຕານ, ແຕ່ນ້ຳຕານນັ້ນເປັນນ້ຳຕານອ້ອຍ, ທ່ານກໍສັນໄດ້ປົກກະຕິ, ແຕ່ໄມ່ໃຊ່ນ້ຳປານະ, ມັນເປັນເພສັດໂຍມເນາະ. ເພາະນ້ຳຕານນີ້ມັນເປັນເພສັດ, ເພສັດຫ້າ ໂຍມເຄີຍໄດ້ຍິນໄໝ? ນ້ຳມັນ, ນ້ຳຜຶ້ງ, ນ້ຳອ້ອຍ, ເນີຍໃສ, ເນີຍຂຸ້ນ. ນ້ຳຕານນັ້ນສົງເຄາະລົງໃນນ້ຳອ້ອຍ, ນ້ຳອ້ອຍງົບເນີ້ຍ, ແຕ່ນ້ຳຕານກໍສົງເຄາະເຂົ້າໃນນ້ຳອ້ອຍງົບນັ້ນ. ສະນັ້ນນ້ຳຕານເນີ້ຍມັນເປັນເພສັດ, ມັນໄມ່ໃຊ່ນ້ຳປານະ. ເມື່ອມັນໄມ່ໃຊ່ນ້ຳປານະ, ພະໄປສັນກໍຊື່ວ່າສັນເພສັດ, ໄມ່ໃຊ່ສັນນ້ຳປານະ, ແຕ່ເຮົາຮຽກກັນເອງວ່ານ້ຳປານະ, ແຕ່ຄວາມຈິງມັນເປັນເພສັດເນາະ. ຕ່າງນະ, ຕ່າງຈາກເອົານ້ຳຕານໄປສົມກັບນ້ຳຜົນລະໄມ້. ຖ້ານ້ຳຕານປະສົມກັບນ້ຳຜົນລະໄມ້ຈະເປັນນ້ຳປານະເນາະ. ການສັນນ້ຳປານະ ຫຼື ໂຊດາເປັນຕົ້ນທີ່ມັນສ້ານີ້ໄມ່ຜິດອະໄລນະ. ໃນວິໄນທ່ານອະທິບາຍໄວ້ຢູ່. ເວລາທຳນ້ຳປານະເນີ້ຍຕ້ອງທຸບ ມາກັ່ນ ມາກຣອງ ແລ້ວປະສົມກັບນ້ຳເປົ່າ ຫາກຕ້ອງການໃຫ້ຊ້າ ໃຫ້ເອົາກະລະບູນໃສ່, ຕ້ອງການໃຫ້ຫວານ ໃຫ້ເພີ່ມນ້ຳຜຶ້ງ ຫຼື ນ້ຳອ້ອຍລົງໄປ. ເນຍ ເພາະສະນັ້ນການສັນຂອງຊ້າຈຶ່ງໄມ່ຜິດອະໄລເນາະ, ແຕ່ຕ້ອງເຂົ້າໃຈວ່າໂຄ້ກທີ່ໄມ່ມີນ້ຳຕານ ຫຼື ມີນ້ຳຕານແຕ່ເປັນນ້ຳຕານອ້ອຍເນຍ, ໂຊດາມະນາວທີ່ໄມ່ມີນ້ຳຕານ ຫຼື ມີນ້ຳຕານແຕ່ເປັນນ້ຳຕານອ້ອຍເນຍ ພະສັນໄດ້ ແຕ່ໄມ່ໃຊ່ນ້ຳປານະ ຕ້ອງເປັນເພສັດເນາະ. ອັນນີ້ພູດໃຫ້ຟັງເພີ່ມເຕີມເນາະ. ໂອ້ ໂຍມແມ່ແດງ ໂຍມຟອງສະໝຸດ ນ້ອມກາບນະມັດສະການພະອາຈານ. ສາທຸ ຂໍໃຫ້ມີຄວາມສຸກເດີ ໂຍມແມ່ແດງ. ໂດຍກາບນະມັດສະການພະອາຈານ. ເພິ່ນໃຫ້ຢູ່ຍາຕິທຳທາງຫີນບູນເນາະ. ສົມລົດນະ ກາບນະມັດສະການພະອາຈານ ດູຈາກເຢຍລະມັນຄ່ະ. ສາທຸ ສາທຸ. ໂອ້ ຂໍໃຫ້ມີຄວາມສຸກເນາະ ຍາຕິທຳທາງເຢຍລະມັນນະ ຂໍໃຫ້ມີຄວາມສຸກ ມີຄວາມຈະເລີນ. ຊື່ຫຍັງເນາະນີ້ ກະປາດວະ ຈັນທະວົງ. ກາບພະອາຈານ ຂ້ານ້ອຍບໍ່ສະບາຍ ນອນຫຼັບແລ້ວ ແລ້ວຕົກໃຈຕະຫຼອດ. ໂອ້ ສະນັ້ນ ຄັນມີອາການແບບນີ້ ໃຫ້ເຮົາແຜ່ເມດຕາກ່ອນນອນເດີ. ຄຳວ່າແຜ່ເມດຕາກໍຄືປາດຖະໜາຄວາມສຸກໃຫ້ເກີດຂຶ້ນກັບຜູ້ອື່ນ. ນຶກເຖິງພໍ່ກໍຕາມ, ນຶກເຖິງແມ່ກໍຕາມ, ນຶກເຖິງເພື່ອນຮ່ວມງານ, ຄົນອ້ອມຂ້າງ, ເຖິງໝູ່ເຖິງພວກຜູ້ໃດຜູ້ໜຶ່ງກໍຕາມ, ໃຫ້ປາດຖະໜາໃນໃຈວ່າ ຂໍໃຫ້ເຈົ້າມີຄວາມສຸກເດີ. ຂໍໃຫ້ເຈົ້າມີຄວາມສຸກ. ນຶກເຖິງເທວະບຸດເທວະດາໄດ້ກະ ຂໍໃຫ້ພວກເຈົ້າມີຄວາມສຸກ, ຂໍໃຫ້ພວກເຈົ້າມີຄວາມສຸກ. ໃຫ້ແຜ່ເມດຕາກ່ອນນອນ, ເຮັດຢູ່ເລື້ອຍໆ, ເຮັດຢູ່ເລື້ອຍໆ. ຕື່ນເຊົ້າຂຶ້ນມາກະ ບໍ່ຄັນເຮັດຢ່າງອື່ນກະແຜ່ເມດຕາກ່ອນ ຈັ່ງຊີ້. ເວລາເຮັດວຽກເຮັດງານ, ເວລາຢູ່ບ່ອນໃດກໍຕາມ, ກະພະຍາຍາມແຜ່ເມດຕາໃຫ້ກັບທຸກຄົນ. ເຫັນຄົນອື່ນ ເຫັນຜູ້ໃດກໍຕາມ ກໍນຶກໃນໃຈໃຫ້ເຈົ້າມີຄວາມສຸກ, ຂໍໃຫ້ເຈົ້າມີຄວາມສຸກ. ໃຫ້ເຮັດແບບນີ້ເນາະ ແລ້ວມັນຈະຊ່ອຍເຮັດໃຫ້ເຮົາເນຍນອນຫຼັບດີ ບໍ່ຕົກໃຈນະ. ຄຳພອນ ຄຳຊົມພູເນາະ ຍາຕິທຳທາງຕ່າງປະເທດນະ. ຂໍນ້ອມກາບພະອາຈານ, ຂ້ານ້ອຍຂໍອະນຸຍາດຖາມວ່າ ຂ້ານ້ອຍແຕ່ງເຂົ້າຂອງເຂົ້າໜົມ ລວມທັງປັດໄຈຢູ່ໃນຂັນ ແລ້ວໃສ່ບາດທີ່ເພິ່ນຕັ້ງລຽນໄວ້ເກົ້າບາດຕາມໂຕະ ໂດຍທີ່ພະສົງບໍ່ໄດ້ເດີນໄປບິນທະບາດ ເຊິ່ງເພິ່ນເຮັດກັນຢູ່ USA ແລ້ວຈະຖືວ່າພະຮັບປັດໄຈ ເຊິ່ງຜິດກັບວິໄນບໍ່ຂ້ານ້ອຍ? ຫາກເຮົາເອົາໄປໃສ່ບາດຊື່ໆ ຍັງບໍ່ໄດ້ເອົາເງິນນັ້ນໄປຖວາຍເພິ່ນ, ຍັງບໍ່ໄດ້ເອົາບາດນັ້ນໄປຖວາຍເພິ່ນ, ເພິ່ນຍັງບໍ່ຊື່ວ່າຮັບເງິນເນາະ. ຫາກວ່າເຮົາໃສ່ບາດໄປ ແລ້ວເຮົາກໍໄປເອົາເງິນອອກ, ເອົາແຕ່ອາຫານໄປຖວາຍເພິ່ນ, ເງິນນັ້ນເຮົາກໍເອົາມາລວບມາລວມ ແລ້ວກໍປະວາລະນາເພິ່ນວ່າ ອາຈານ, ເງິນທີ່ຍາດໂຍມພາກັນມາລວບລວມໃສ່ບາດໃນມື້ນີ້ ມີຢູ່ 100 ຫຼຽນບໍ 200 ຫຼຽນບໍ, ອາຈານຕ້ອງການຫຍັງໃຫ້ບອກພວກຂ້ານ້ອຍເດີ. ອັນນີ້ກໍໄດ້ ບໍ່ໄດ້ຜິດອີ່ຫຍັງເນາະ, ເພາະຍັງບໍ່ມີການຖວາຍແກ່ພະເນາະ, ບໍ່ຜິດເດີ ໂຍມແມ່ຄຳພອນ ຄຳຊົມພູເດີ. ແຕ່ວ່າຄັນມີການຖວາຍເພິ່ນ ອັນນີ້ຈັ່ງຄ່ອຍຜິດ. ມະໂນບຸນ ສີທອງວ່າ ກາບນະມັດສະການ, ຂໍໃຫ້ພະອາຈານມີຄວາມສຸກ ສຸຂະພາບແຂງແຮງ, ເຜີຍແຜ່ສາສະໜາຄຳສອນໃຫ້ມະຫາຊົນໄດ້ປະໂຫຍດເດີ. ສາທຸ ສາທຸ. ອະນຸໂມທະນາບຸນນຳອາຈານ ແລະ ສາທຸຊົນທຸກທ່ານ. ໂອ້ ສາທຸເດີ, ຂໍໃຫ້ມີຄວາມສຸກເຊັ່ນກັນເນາະ. ໂຍມແມ່ແຈນເພິ່ນ ຟັງຈາກອາເມລິກາຂ້ານ້ອຍ. ສາທຸ, ຂໍໃຫ້ຍາດໂຍມຢູ່ທາງອາເມລິກາມີຄວາມສຸກເດີ, ສົມປາດຖະໜາທຸກປະການ. ພິມໃຈບໍ່ ຫຼື ພົມໃຈ? ພິມໃຈ ສຸວັນດີ. ສາທຸພະອາຈານ, ຂ້ານ້ອຍຟັງອາຈານສົນທະນາທຳຍາມໃດ ຮູ້ສຶກຊັດເຈນຂຶ້ນ, ອີ່ມໃຈຂຶ້ນ. ໂອ້ ສາທຸ ສາທຸ, ຂໍໃຫ້ມີຄວາມສຸກຄວາມຈະເລີນ. ໂຕພອດ ໄຊຍະເພັດ. ໂດຍຂ້ານ້ອຍສາທຸ ເຂົ້າໃຈແລ້ວບັດນີ້, ກາບຂອບໃຈພະອາຈານທີ່ເມດຕາອະນຸເຄາະທຳ. ສາທຸ, ຂໍໃຫ້ມີຄວາມສຸກ. ຍາດຕິທຳຄົນອື່ນໆກໍເຊັ່ນກັນເນາະ, ຂໍໃຫ້ມີຄວາມສຸກທົ່ວໜ້າກັນ. ໂຍມຮັດ ໄຊຍະສອນ ທາງອັດຕະປື, ຟັງພະອາຈານທຸກມື້ ເຂົ້າໃຈງ່າຍຂຶ້ນ, ຂໍອະນຸໂມທະນາບຸນນຳຂ້ານ້ອຍ. ສາທຸ. ໂຍມແມ່ສະຫຼາດ, ໂຍມມ້ວຍ, ໂຍມແມ່ອອກຕຸ້ຍນະ, ໂຍມປັດຖະມາ. ນ້ອມກາບຂອບພະຄຸນທ່ານພະອາຈານດ້ວຍຄວາມເຄົາລົບຢ່າງສູງ ສາທຸ. ນ້ອມອະນຸໂມທະນາບຸນ ສາທຸ ພັນເຕ. ສາທຸເດີເນາະ. ແມ່ຂາວວອນ ມະນີ ຈັນທະວົງ ຈັນທະລາດ ກາບສາທຸພະອາຈານ ສາທຸ. ທິດາລັດ ທະໂນລັບ ນະມັດສະການພະອາຈານເຈົ້າຄ່ະ. ໂຍມຂໍຄວາມອະນຸເຄາະຖາມເຈົ້າຄ່ະ ຫິ້ງພະສາມາດມີໃນຫ້ອງນອນໄດ້ໄໝຄະ? ຈະເລີນພອນ ສາມາດມີໄດ້ໂຍມເນາະ. ຄວາມຈິງແລ້ວຫິ້ງພະກໍສາມາດມີໄດ້ທຸກທີ່ ທີ່ໄຫນກໍມີໄດ້ນະ. ຈະຕ່າງກັນກໍແຕ່ວ່າ ຖ້າຫາກສະຖານທີ່ໃດທີ່ເຮົາອາດຈະເຜີໄປທຳສິ່ງທີ່ໄມ່ເໝາະໄມ່ຄວນ ສະຖານທີ່ນັ້ນກໍອາດຈະເປັນເຫດໃຫ້ເຮົາໄມ່ເຄົາລົບຕໍ່ພະພຸດທະເຈົ້າ ກໍຄືໄມ່ເຄົາລົບຕໍ່ຫິ້ງພະນັ້ນແຫຼະເນາະ. ແຕ່ວ່າສາມາດມີໄດ້ໄໝ? ອັນນີ້ໄມ່ຜິດອະໄລນະ ໃນການມີເນາະ. ແຕ່ຖ້າຫາກສາມາດກັ້ນເປັນສ່ວນໄວ້ກໍດີ ດີເໝືອນກັນນະ. ແຕ່ວ່າມີໃນຫ້ອງພະຜິດໄໝ? ໄມ່ຜິດອະໄລນະ. ເພາະວ່າບາງທີນີ້ເຮົາກຳລັງຈະນອນຫຼືອະໄລນະ ໄດ້ຫຼຽວ ໄດ້ຫັນໄປມອງພະພຸດທະຮູບ ອາດຈະມີໃຈນ້ອມເຖິງຄຸນຂອງພະພຸດທະເຈົ້າ ກໍຈະເປັນເຫດໃຫ້ໃຈຂອງເຮົາເນີ້ຍອ່ອນຄວນຂຶ້ນ ໃຫ້ກຸສົນເກີດຂຶ້ນ ຫຼັບກໍຈະມີຄວາມສຸກໄດ້ ຢ່າງນີ້ແຫຼະເນາະ ໄມ່ຜິດອະໄລນະ. ສິລິວົງ ສິລິວົງເນາະ ນະມັດສະການ. ການບູຊານ້ຳເຂົ້າຮ້ານພະຈຳເປັນຕ້ອງເຮັດບໍ່? ເພິ່ນວ່າບູຊາເຂົ້າບູຊານ້ຳພະຈຳເປັນຕ້ອງເຮັດບໍ່? ກໍຖາມໂຍມວ່າບຸນນີ້ຈຳເປັນຕ້ອງເຮັດບໍ່? ການບູຊາເຂົ້າບູຊານ້ຳຮ້ານພະເປັນບຸນບໍ່? ການທີ່ພວກເຮົາເອົາສິ່ງໃດສິ່ງໜຶ່ງກໍຕາມບູຊາຄຸນຂອງພະພຸດທະເຈົ້ານີ້ນະ ຕິດຖັນເຕ ນິບພຸເຕ ຈາປິ ສະເມ ຈິດເຕ ສະມັງ ພະລັງ ເຈໂຕປະນິທິ ເຫຕູຫິ ສັດຕາ ຄັດສັນຕິ ສຸຄະຕິງ. ພະພຸດທະເຈົ້າຈະຍັງມີພະຊົນຊີບຢູ່ກໍຕາມ ຫຼື ປະລິນິບພານໄປແລ້ວກໍຕາມ, ຫາກບຸກຄົນມີໃຈສະເໝີ ເຮັດເໝືອນກັບພະພຸດທະເຈົ້າຍັງມີພະຊົນຊີບຢູ່ນີ້, ຜົນຂອງການກະທຳນັ້ນກະຍ່ອມສະເໝີ. ເພາະເຫດທີ່ຕັ້ງຈິດໄວ້ຊອບ ເຮັດເໝືອນພະພຸດທະເຈົ້າຢູ່ນຳເຮົານີ້, ສັດທັງຫຼາຍຍ່ອມຫຼັ່ງໄຫຼເຂົ້າໄປສູ່ສະຫວັນໄດ້. ສະນັ້ນການບູຊານ້ຳກໍຕາມ, ບູຊາເຂົ້າກໍຕາມ, ກໍຊື່ວ່າເຮົາບູຊາຄຸນຂອງພະພຸດທະເຈົ້າ. ພະພຸດທະເຈົ້າບອກໄວ້ແລ້ວວ່າ ປູຊາລະເຫ ປູຊະຍະໂຕ ພຸດເທ ຍະທິຈະ ສາວະເກ ເປັນຕົ້ນ. ບຸກຄົນໄດ້ບູຊາພະພຸດທະເຈົ້າກໍຕາມ, ໄດ້ບູຊາສົງສາວົກຂອງພະພຸດທະເຈົ້າກໍຕາມ, ບໍ່ມີຜູ້ໃດດອກຈະສາມາດນັບອານິສົງ, ນັບບຸນທີ່ເກີດຂຶ້ນຈາກການບູຊານັ້ນໄດ້ເນາະ. ຈຳເປັນບໍ່ລະບາດນີ້? ອ້າວ ຄັນເຈົ້າຢາກໄດ້ບຸນ ເຈົ້າກໍຈຳເປັນຕ້ອງເຮັດ. ຄັນເຈົ້າບໍ່ຢາກຈະເອົາບຸນໃນສ່ວນນີ້, ຕ້ອງການເຮັດສ່ວນອື່ນ, ເຈົ້າກໍເຮັດບຸນໃນສ່ວນອື່ນ. ອາຈານ ຂ້ານ້ອຍບໍ່ຢາກບູຊາຫິ້ງພະດ້ວຍເຂົ້າ, ດ້ວຍນ້ຳ, ດ້ວຍດອກໄມ້ຂອງຫອມ, ຂ້ານ້ອຍສວດມົນໄດ້ບໍ່? ໄດ້, ເຈົ້າກໍໄດ້ບຸນຂໍ້ສວດມົນ. ຂ້ານ້ອຍສະມາທານສິນຮັກສາສິນໄດ້ບໍ່? ໄດ້. ຂ້ານ້ອຍສາທະຍາຍທຳໄດ້ບໍ່? ໄດ້, ໄດ້ໝົດແຫຼະເນາະ. ຕ່າງແຕ່ວ່ານີ້ກໍເປັນບຸນຢ່າງໜຶ່ງ, ຫາກເຈົ້າຕ້ອງການບຸນ ເຈົ້າກໍຄວນເຮັດ, ຄັນເຈົ້າບໍ່ຕ້ອງການບຸນໃນສ່ວນນີ້ກໍບໍ່ຄວນເຮັດນະ. ອັນນີ້ຕອບໃຫ້ແບບນີ້ເດີ, ຕອບໃຫ້ແບບນີ້. ສີສະໝຸດເນາະ ແກ້ວລຸນໄຊບໍ? ອາຈານອ່ານ ອາດຈະອ່ານຜິດເດີ. ສາທຸ ນ້ອມກາບພະອາຈານ ຮັບຟັງຈາກອັດຕະປືເດີຂ້ານ້ອຍ. ສາທຸເດີ ຂໍໃຫ້ທາງພຸ້ນມີຄວາມສຸກເນາະ. ເວລາໜ້າຈະໃຊ້ມາພໍສົມຄວນແລ້ວເນາະ. ກະຈະຕອບອີກຄຳຖາມໜຶ່ງສັ້ນໆເດີ. ລະພິນ ໄພວັນ ໄພວັນ. ກາບນະມັດສະການພະອາຈານ, ຂໍຖາມແດ່ ການບາສີສູ່ຂວັນນີ້ ມັນມີໃນພຸດທະສາສະໜາບໍ່ ແລະ ມັນມີຄວາມຈຳເປັນບໍ່ຈະຕ້ອງເຮັດ? ບາສີສູ່ຂວັນ ເຮົາກໍເບິ່ງວ່າເຮັດແນວໃດ ບາສີສູ່ຂວັນຫັ້ນນະ. ອວຍພອນໃຫ້ກັນ ອວຍພອນໃຫ້ກັນ ສາມາດເຮັດໄດ້ບໍ່? ກໍຂໍໃຫ້ເຈົ້າມີຄວາມສຸກ, ໃຫ້ເຈົ້າຊື້ໄດ້ຂາຍໝານ, ຂໍໃຫ້ເຈົ້າມີຄວາມຈະເລີນ, ມີຊີວິດຢູ່ຍືນນານ. ເວົ້າໄດ້ບໍ່? ເວົ້າໄດ້ ເວົ້າໄດ້. ແຕ່ການໄປຜູກຄໍຕໍ່ແຂນໃຫ້ກັນຫັ້ນນະ ຖາມວ່າມີໃນພຸດທະສາສະໜາບໍ່? ບໍ່ມີ. ແຕ່ເຮັດໃຫ້ກັນມີຄວາມສຸກ ມີຄວາມຈະເລີນ ດີໃຈໄດ້ບໍ່? ໄດ້ເນາະ. ແຕ່ຖ້າຫາກມີຄວາມຄິດແບບນີ້ເລີຍວ່າ ບໍ່ເຮັດລະບໍ່ໄດ້ ອັນນີ້ຜິດນະ ຜິດແລ້ວໄດ໋ໂຕນີ້ໄດ໋. ສະນັ້ນເນາະ ກໍຕອບຕາມຄວາມເປັນຈິງ ໃນພຸດທະສາສະໜາບໍ່ມີການຜູກຄໍຕໍ່ແຂນດອກ. ການຜູກຄໍຕໍ່ແຂນກໍເປັນສາສະໜາພາມເຂົາ, ແຕ່ພຸດທະສາສະໜາກໍດຶງເຂົ້າມາຫາຕົວເອງ. ພໍດຶງເຂົ້າມາດົນເຂົ້າດົນເຂົ້າ ຜູ້ເລັກເດັກນ້ອຍກະເຫັນວ່າສິ່ງເຫຼົ່ານີ້ມັນເປັນສາລະໃນສາສະໜາຂຶ້ນມາ, ທຳມະຄຳສອນກໍເລີຍຄ່ອຍໆຫາຍໄປນະ. ກະຊັ້ນມື້ນີ້ກະຄົງຈະຕອບຄຳຖາມເທົ່ານີ້ກ່ອນ. ຄຳຖາມໃດທີ່ຍັງບໍ່ຊັດເຈນ ກະໃຫ້ຖາມເຂົ້າມາໃໝ່ເດີ້. ຄຳຖາມໃດທີ່ຍັງບໍ່ທັນໄດ້ຕອບ ກໍຕ້ອງຂໍອະໄພນຳ, ຂໍຍົກຍອດໄປເປັນມື້ໃໝ່ ເນື່ອງຈາກມື້ນີ້ອາຈານໃຊ້ເວລາມາປະມານຊົ່ວໂມງເຄິ່ງແລ້ວເນາະ. ຍາດຕິທຳທຸກຄົນທຸກທ່ານທີ່ຟັງຢູ່ທຸກທົ່ວສາລະທິດ ບໍ່ວ່າຈະເປັນອັດຕະປື ບໍ່ວ່າຈະເປັນຜົ້ງສາລີບໍ ຫຼວງນ້ຳທາບໍ ສະຫວັນນະເຂດບໍ ບໍ່ວ່າຈະເປັນນະຄອນຫຼວງວຽງຈັນບໍ ຫຼືວ່າທີ່ໃດໆກໍຕາມແຕ່ ຍາດໂຍມທີ່ເຂົ້າມາຟັງໃນຄ່ຳຄືນຂອງມື້ນີ້ ກໍຢ່າລືມແຊໄປເປັນທຳມະທານ ໃຫ້ຄົນອື່ນໄດ້ຮັບຟັງເປັນບຸນເປັນກຸສົນນຳກັນເນາະ. ມື້ນີ້ກໍຄົງຈະພໍສົມຄວນແລ້ວ. ຂໍຈົບການກ່າວປະກິນນະກະສາລະທຳລົງພຽງເທົ່ານີ້. ບຸນໃດກຸສົນໃດທີ່ທ່ານທຸກຄົນໄດ້ເຮັດແລ້ວ ອາຈານກໍຂໍອະນຸໂມທະນາສາທຸການນຳກຸສົນ ແລະ ເຈດຕະນາຂອງທຸກຄົນທຸກທ່ານ. ຫາກມື້ນີ້ອາຈານໄດ້ເວົ້າໄດ້ຈາສິ່ງໃດທີ່ຜິດພາດ ຫຼືວ່າກະທົບກະທົ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດມາ ນະ ໂອກາດນີ້. ບຸນໃດກຸສົນໃດທີ່ອາຈານຕັ້ງໃຈໄວ້ດີແລ້ວ ກໍຂໍໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມໃນບຸນນີ້. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນນີ້. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ບຸນນີ້ເປັນປັດໄຈໃຫ້ທຸກຄົນທຸກທ່ານຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ, ໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ ໂດຍທົ່ວກັນທຸກທ່ານທຸກຄົນເທີ້ນ.